ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܡܠܦܢܘܬܐ ܒܘܬ شهود يهوه، ܐܢܝ ܢܒܝ̈ܐ ܕܕܪܐ ܕ17 ܘ18، ܢܒܝ̈ܐ ܕܕܘܓܠܐ، ܕܡܠܘܦܐ ܝܢܐ ܡܠܦܢܘܬܐ ܕܠܝܬ ܠܗ ܗܝܟ ܫܘܬܐܣܐ، ܘܝܢܐ ܢܒܝ̈ܐ ܕܓܠܐ. ܣܒܒ ܟܡܐ ܓܗ̈ܐ ܡܢܘܒܝܐ ܝܢܐ ܥܠ ܐܬܝܬܐ ܕܡܫܝܚܐ ܘܠܐ ܝܠܗ ܒܐܬܝܐ. ܣܒܒ ܢܘܒܝ ܠܗܘܢ ܐܢܝ ܐܢܫ̈ܐ ܫܢܬܐ 1914 ܥܠ ܐܬܝܬܐ ܬܪܝܢܝܬܐ ܕܡܫܝܚܐ ܘܦܠܛ ܠܗ ܕܘܓܠܐ. ܘܪܒܐ ܐܢܫ̈ܐ ܕܥܪܗܘܢ ܡܢ ܒܬܪܗ ܣܒܒ ܠܐ ܦܠܛ ܠܗܘܢ ܕܘܙ. ܘܢܘܒܝ ܠܗܘܢ ܚܕܐ ܓܗܐ ܐܚܪܬܐ ܩܕ ܛܫܐ ܠܗ ܕܘܓܠܐ، ܐܡܝܪܗܘܢ ܠܐ، ܐܢ ܐܬܐ ܠܗ ܡܫܝܚܐ ܗܝܓܗ ܒܬ ܐܬܐ ܒܚܕܐ ܐܘܪܚܐ ܠܐ ܡܬܚܙܝܢܬܐ، ܝܥܢܝ ܗܝܟ ܚܕ ܠܐ ܚܙܐ ܠܗ. ܫܢܬܐ ܟܡܐ؟ ܫܢܬܐ 1918. ܐܘܦ ܐܝܢ ܠܐ ܗܘܐ ܠܗ. ܡܢ ܕܐܝܐ ܝܕܥܚ ܐܝܢܐ ܢܒܝ̈ܐ ܕܓܠܐ. ܘܟܠ ܓܗܐ ܡܬܝ ܩܐܠܝܗܝ ܚܕ date ܕܐܬܝܬܐ ܕܡܫܝܚܐ ܘܠܐ ܗܘܐ. ܡܢ ܗܕܟܐ ܐܝܟ ܕܐܡܝܪܢ، ܐܡܝܪܗܘܢ ܒܬ ܐܬܐ ܒܚܕܐ ܐܘܪܚܐ ܠܐ ܡܬܚܙܝܢܬܐ. ܘܐܝܐ ܝܠܗ ܕܪܩܘܒܠ ܕܡܠܦܢܘܬܐ ܕܟܬܒܐ. ܣܒܒ ܟܬܒܐ ܒܐܡܪܐ ܝܠܗ ܓܘ ܣܦܪܐ ܕܓܠܝܢܐ ܩܦܠܐܘܢ 1:7 ܒܐܡܪܐ ܝܠܗ: ܘܗܐ ܒܬ ܐܬܐ ܥܠ ܥܢܢܐ ܘܒܬ ܚܙܝܐ ܠܗ ܟܠ ܥܝܢܐ، ܐܢܝ ܕܩܡ ܡܚܐ ܠܗ، ܘܐܢܝ ܕܥܒܕܝ ܐܠܗ ܬܥܙܝ ܟܠܗ ܛܝܦ̈ܐ ܕܐܪܥܐ. ܐܢ ܐܬܐ ܡܫܝܚܐ ܒܚܕܐ ܐܘܪܚܐ ܠܐ ܡܬܚܙܝܢܬܐ، ܐܝܢܐ ܕܐܟܝ ܝܠܗ ܒܐܡܪܐ ܒܬ ܚܙܐ ܠܗ ܒܟܠ ܥܝܢܐ؟ ܐܚܘܢܘ̈ܬܝ، ܡܢ ܕܐܝܐ ܝܕܥܚ ܐܗܐ ܢܒܝܘܬܐ ܕܘܓܠܐ ܝܗܘܐ ܕشهود يهوه ܕܫܢܬܐ 1918 ܕܡܘܬܒ ܠܗܘܢ ܚܪܬܐ ܕܐܡܝܪܗܘܢ ܒܬ ܐܬܐ ܒܚܕܐ ܐܘܪܚܐ ܠܐ ܡܬܚܙܝܢܬܐ، ܝܥܢܝ ܠܐ ܚܙܝ ܠܗ ܗܝܟ ܚܕ. ܘܒܐܡܪܐ ܝܢܐ ܚܕܐ ܕܘܟܬܐ ܐܚܪܬܐ ܓܘ ܚܕ ܟܬܒܐ ܒܐܡܪܐ، ܓܘ ܟܬܒܐ ܕܚܘܫ ܗܘܐ ܐܠܗܐ ܣܪܣܬ، ܒܐܡܪܐ ܝܢܐ ܒܬ ܐܬܐ ܒܚܕܐ ܐܘܪܚܐ ܕܠܐ ܗܝܟ ܩܠܐ ܘܕܠܐ ܩܠܐ ܕܡܩܘܚܬܐ ܘܕܠܐ ܗܝܟ ܩܪܝܬܐ، ܘܗܝܟ ܚܕ ܠܐ ܝܕܥ ܒܝܗ ܐܢ ܐܬܐ ܠܗ. ܘܐܗܐ ܡܢܕܝ ܝܠܗ ܕܪܩܘܒܠ ܕܟܬܒܐ ܡܢܕܪܫ ܚܕܐ ܓܗܐ ܐܚܪܬܐ. ܣܒܒ ܒܐܡܪܐ ܝܠܗ ܡܪܝܐ، ܣܒܒ ܡܪܝܐ ܒܓܢܗ ܒܩܠܐ ܕܪܫܐ ܕܡܠܐܟ̈ܐ ܘܩܪܢܐ ܕܐܠܗܐ ܒܬ ܐܬܐ ܡܢ ܫܡܝܐ، ܘܐܢܝ ܡܝ̈ܬܐ ܕܒܡܫܝܚܐ ܒܬ ܩܝܡܝ ܩܕܡܝܬܐ. ܐܝ ܩܪܝܬܘܢ ܓܘ ܬܣܠܘܢܝܩܝ̈ܐ 1 ܩܦܠܐܘܢ ܕ4. ܘܐܣܘܢ ܙܐ ܕܩܝܡܬܐ ܕܡܝ̈ܬܐ ܐܚܘܢܘ̈ܬܝ ܐܝܬ ܩܠܐ ܕܩܪܢܐ ܐܘ ܕܩܪܐ ܒܡܩܝܡ. ܦܬܚܝ ܩܒܪ̈ܘܬܐ ܘܒܬ ܩܝܡܝ، ܒܐܡܪܐ ܒܬ ܫܡܥܝ ܩܠܐ ܕܒܪܘܢܐ ܕܐܢܫܐ ܘܒܬ ܩܝܡܝ، ܡܪܢ ܐܡܝܪܗ. ܘܒܐܡܪܐ ܒܬ ܒܚܪܬܐ ܒܐܡܪܐ ܓܘ ܝܘܚܢܢ 5 ܒܐܡܪܐ ܒܬ ܦܠܛܝ ܐܢܝ ܕܥܒܝܕ ܠܗܘܢ ܛܒ̈ܬܐ ܠܩܝܡܬܐ ܕܚܝ̈ܐ ܘܐܢܝ ܕܥܒܝܕ ܠܗܘܢ ܒܝܫ̈ܬܐ ܠܕܝܘܢ، ܠܩܝܡܬܐ ܕܕܝܘܢ. ܐܘܦ ܙܐ ܓܘ ܩܘܪ̈ܢܬܝܐ 1 ܩܦܠܐܘܢ 15 ܒܐܡܪܐ ܒܬ ܩܪܝܐ ܩܪܢܐ ܘܒܬ ܩܝܡܝ ܡܝ̈ܬܐ. ܘܐܝܐ ܟܠܗ ܡܙܒܘܛܐ ܝܠܗ ܐܬܝܬܐ ܕܡܫܝܚܐ ܠܐ ܗܘܝܐ ܒܫܠܝܘܬܐ، ܐܠܐ ܒܩܠܐ ܕܩܪܢܐ ܘܡܩܘܚܬܐ ܕܪܫܐ ܕܡܠܐܟ̈ܐ. ܐܘܦ ܙܐ ܓܘ ܝܘܚܢܢ 14 ܒܐܡܪܐ ܝܠܗ ܐܢ ܐܬܐ ܠܗ ܒܬ ܐܬܐ ܒܚܩܪܐ ܥܡ ܟܠ ܡܠܐܟ̈ܐ ܩܕܝܫ̈ܐ ܥܡܗ. ܝܥܢܝ ܒܬ ܐܬܐ ܒܚܙܘܝܐ ܚܕ ܓܘܪܐ. ܡܪܢ ܐܡܝܪܗ ܒܬ ܚܙܝܬܘܢ ܢܝܫܢܩܐ ܕܒܪܘܢܐ ܕܐܢܫܐ ܩܕܡܝܬܐ. ܝܥܢܝ ܨܠܝܒܐ ܕܡܪܢ ܟܠܗ ܥܠܡܐ ܒܬ ܚܙܝ ܠܗ. ܚܪܬܐ ܒܬ ܐܬܐ ܒܚܩܪܐ ܕܒܒܗ ܥܡ ܟܠ ܡܠܐܟ̈ܐ، ܓܘ ܡܬܝ 16 ܡܚܙܘܝܐ ܝܠܗ، ܥܡ ܟܠ ܩܕܝܫ̈ܐ. ܚܪܬܐ ܡܚܙܘܝܐ ܝܠܗ ܡܢܕܪܫ ܓܘ 1 ܬܣܠܘܢܝܩܝ ܩܦܠܐܘܢ 3 ܒܐܡܪܐ ܝܠܗ ܥܡ ܟܠ ܡܠܐܟ̈ܐ ܘܚܝܠܘ̈ܬܐ ܒܠܗܒܐ ܕܢܘܪܐ. ܐܘܦ ܙܐ ܟܠܗ ܒܬ ܚܙܐ ܠܗ ܒܪܘܢܐ ܕܐܢܫܐ ܒܐܬܝܐ ܥܠ ܥܢܢ̈ܐ ܕܫܡܝܐ ܒܚܝܠܐ ܘܚܩܪܐ ܓܘܪܐ، ܘܒܬ ܫܕܪ ܡܠܐܟ̈ܐ ܒܩܠܐ ܕܩܪܢܐ ܓܘܪܐ، ܘܒܬ ܓܡܥܝ ܠܡܓܘܒܝ̈ܐ ܡܢ ܐܪܒܥܐ ܦܘܚ̈ܐ، ܝܢ ܩܘܢܓܝܬ̈ܐ، ܡܢ ܚܕܪ̈ܘܢܐ ܕܫܡܝܐ ܗܠ ܦܪܩܬܐ ܕܝܗ. ܘܐܝܐ ܟܠܗ ܡܚܙܘܝܐ ܝܠܗ ܐܬܝܬܐ ܒܬ ܗܘܝܐ ܡܬܚܙܝܢܬܐ، ܝܥܢܝ ܒܬ ܚܙܚ ܠܗ، ܘܒܐܬܝܬܐ ܒܬ ܗܘܝܐ ܒܙܘܝܚܐ ܪܒܐ ܓܘܪܐ ܘܒܩܠܐ ܕܩܪܢܐ، ܠܐ ܝܢܐ ܐܝܟ ܕܝܢܐ ܒܐܡܪܐ ܐܢܝ. ܘܐܬܝܬܐ ܕܡܪܢ ܐܢ ܐܬܐ ܠܗ، ܠܐ ܝܢܐ ܐܝܟ ܕܝܢܐ ܐܢܝ ܒܐܡܪܐ. ܐܢܝ ܒܐܡܪܐ ܝܢܐ ܐܢ ܐܬܐ ܠܗ ܡܪܢ ܒܬ ܐܬܐ ܩܐ 1000 ܫܢ̈ܐ، ܒܫܩܠ ܡܘܠܟܐ ܩܐ 1000 ܫܢ̈ܐ. ܐܗܐ الملك الألفي ܩܪܐ ܝܠܗ ܕܝܢܐ ܐܢܝ ܕܓܘܠܐ ܠܐܢܫ̈ܐ ܒܝܗ. ܝܥܢܝ ܡܪܢ ܗܠ ܠܐ ܝܠܗ ܫܩܝܠܐ ܡܠܟܘܬܐ، ܐܚܟܝ ܒܬ ܐܬܐ ܕܫܩܠ ܡܠܟܘܬܐ. ܚܣ ܠܝ ܡܪܢ ܫܩܠ ܠܗ ܡܠܟܘܬܐ ܝܘܡܐ ܕܣܩ ܠܗ ܥܠ ܩܝܣܐ ܙܩܝܦܐ ܘܡܝܬ ܠܗ ܘܩܡ ܠܗ ܝܘܡܐ ܕܬܠܬܐ. ܬܡܐ ܫܩܠ ܠܗ ܡܠܟܘܬܐ، ܩܡ ܫܩܠ ܠܗ ܟܠܗ ܡܠܟܘܬܐ ܡܢ ܣܛܢܐ ܕܝܗܘܐ ܒܐܝܕܗ ܘܝܗܒ ܠܗ ܫܘܠܛܢܐ ܩܐ ܒܢܘܢ̈ܐ ܕܕܫܕܫ ܠܗ ܐܟܠܩܪܨܐ ܘܣܛܢܐ ܘܚܘܘ̈ܬܐ ܘܥܩܪ̈ܒܐ. ܐܗܐ ܫܘܠܛܢܐ ܕܠܝܬ ܗܘܐ ܠܗ ܒܪܢܫܐ ܕܣܛܢܐ ܫܠܛܢ ܗܘܐ ܒܝܗ. ܝܘܡܐ ܕܡܪܢ ܓܠܒ ܠܗ ܠܣܛܢܐ، ܐܡܝܪܗ ܐܢܐ ܓܠܒ ܠܝ ܠܥܠܡܐ. ܗܕܟ ܐܘܦ ܐܚܢܘܟܘܢ ܒܬ ܓܠܒܝܬܘܢ. ܡܢ ܗܕܟܐ، ܐܢ ܡܪܢ ܓܠܒ ܠܗ ܘܫܩܠ ܠܗ ܡܠܟܘܬܐ ܥܠ ܩܝܣܐ ܙܩܝܦܐ، ܩܡ ܫܩܠ ܠܗ ܡܠܟܘܬܐ ܡܢ ܣܛܢܐ، ܥܒܪܗ ܘܐܣܪܗ ܠܡܪܐ ܕܒܝܬܐ ܘܩܡ ܫܩܠ ܠܗ ܟܠܗ ܡܘܗܒ̈ܬܐ ܡܢܗ ܘܟܠܗ ܚܝܠܐ ܕܝܗ. ܐܬܝ ܗܘܐ ܚܛܝܬܐ ܘܡܘܬܐ، ܩܡ ܫܩܠ ܠܗܘܢ ܘܩܡ ܝܗܒܠ ܠܢ ܫܘܠܛܢܐ ܥܠܝܗܝ ܕܓܠܒܚ ܐܘܦ ܐܚܢܢ ܘܫܩܠܚ ܡܠܟܘܬܐ ܐܝܟ ܒܢܘܢ̈ܐ ܥܡܗ. So ܡܪܢ ܐܬܐ ܠܗ، ܠܐ ܐܬܐ ܕܫܩܠ ܡܠܟܘܬܐ، ܐܠܐ ܒܬ ܐܬܐ ܠܕܝܘܢ، ܐܝܟ ܕܝܠܗ ܡܚܙܘܝܐ. ܘܐܝܟ ܗܡܫܐ ܩܡ ܡܠܦ ܠܢ. ܐܘܦ ܙܐ ܐܚܘܢܘ̈ܬܝ، ܐܢܝ ܢܒܝܢܘܬܐ ܕܝܗܝ ܕܫܢܬܐ 1914 ܕܝܢܐ ܒܐܡܪܐ ܘܫܢܬܐ 1918 ܕܘܓܠܐ ܝܢܐ. ܣܒܒ ܡܪܢ ܒܓܢܗ ܠܐ ܩܡ ܓܠܝ ܠܗ ܝܘܡܐ، ܐܡܝܪܗ ܒܒܐ ܫܒܝܩܐ ܝܠܗ ܒܫܘܠܛܢܐ ܕܓܢܗ ܐܗܐ ܝܘܡܐ. ܗܝܟ ܚܕ ܠܐ ܝܕܥ ܐܬܝܬܐ ܕܡܪܢ ܐܝܡܢ ܒܬ ܗܘܝܐ، ܐܠܐ ܡܘܚܙܐ ܠܗ ܚܕܟܡܐ ܡܢܕܝܢ̈ܐ ܒܬ ܗܘܝ، ܐܘܦ ܐܝ ܒܐܡܪܐ ܝܢܐ ܚܒܠܐ، ܐܝܢܐ ܗܠܐ ܠܐ ܝܠܗ ܗܘܝܐ ܬܝܡܐ، ܗܠܐ ܠܐ ܝܠܗ ܦܪܩܬܐ. ܣܒܒ ܐܝܓܗ ܬܠܡܝ̈ܕܐ ܩܡ ܒܩܪܝ ܠܗ، ܐܡܝܪܗ ܡܪܢ ܗܕܝܐ ܝܠܗ ܕܝܗܒܬ ܡܕܥܪܬ ܠܗ ܡܠܟܘܬܐ ܩܐ ܝܣܪܝܠ؟ ܡܘ ܐܡܝܪܗ؟ ܐܡܝܪܗ ܠܐ ܝܠܗ ܦܝܫܐ ܝܗܒܐ ܩܐܠܘܟܘܢ ܕܝܕܥܝܬܘܢ ܙܒܢ̈ܐ ܘܥܕܢܬ̈ܐ، ܐܝ ܕܥܒܝܕܐ ܠܗ ܒܒܐ ܒܫܘܠܛܢܐ ܕܓܢܗ. ܐܝ ܒܩܪܝܬܘܢ ܓܘ أعمال الرسل ܝܢ ܣܘܥܪܢܐ ܕܫܠܝܚ̈ܐ 1:7، ܝܢ ܦܪܟܣܝܣ ܕܫܠܝܚ̈ܐ، ܝܢ Act 1:7. ܐܘܦ ܙܐ ܐܡܝܪܗ ܓܘ ܡܬܝ 24، ܗܘ ܝܘܡܐ ܗܝܟ ܚܕ ܠܐ ܝܕܥ ܠܗ ܘܠܐ ܡܠܐܟ̈ܐ ܓܘ ܫܡܝܐ ܐܠܐ ܒܒܐ ܒܓܢܗ. ܡܬܝ 24. ܐܝܢܐ ܕܐܟܝ ܝܢܐ ܒܐܡܪܐ شهود يهوه ܐܬܝܬܐ ܕܡܫܝܚܐ ܗܕܟܐ ܒܬ ܗܘܝܐ ܘܦܠܢ ܝܘܡܐ ܘܦܠܢ ܥܕܢܐ؟ ܩܕ ܝܕܥܝܬܘܢ ܐܚܘܢܘ̈ܬܝ، ܝܢܐ ܢܒܝ̈ܐ ܕܓܠܐ. ܣܒܒ ܚܫܚܬܐ ܝܠܗ ܕܗܡܢܚ ܠܡܪܝܐ ܐܠܗܐ ܘܠܡܪܢ ܕܐܡܝܪܗ ܗܝܟ ܚܕ ܠܐ ܝܕܥ ܠܗ ܝܘܡܐ، ܠܐ ܠܒܪܢܫܐ. ܣܒܒ ܕܐܟܝ ܝܕܥ ܒܪܢܫܐ ܡܢܕܝ ܕܥܬܝܕ ܕܝܠܗ؟ ܘܡܪܝܐ ܐܠܗܐ ܕܐܟܝ ܒܓܠܝ ܠܗ ܩܐ ܒܪܢܫܐ ܐܝܟ ܕܐܢܝ ܩܐ ܬܠܡܝ̈ܕܐ ܕܝܗ ܠܐ ܩܡ ܓܠܝ ܠܗܘܢ. ܐܘܦ ܐܝܐ ܡܢ ܕܐܝܐ ܒܝܕܥܚ ܝܠܗ ܢܒܝ̈ܐ ܕܓܠܐ. ܐܘܦ ܙܐ ܐܝܬ ܪܒܐ ܢܝܫܢܩ̈ܐ ܩܕܡ ܐܬܝܬܐ ܕܒܪܘܢܐ ܕܐܢܫܐ ܕܡܪܢ. ܒܐܡܪܐ ܠܐ ܐܬܐ ܡܫܝܚܐ ܗܠ ܐܝܓܗ ܕܐܬܐ، ܐܬܝܐ ܕܪܩܘܒܠܘܬܐ ܩܕܡܝܬܐ. ܗܘ ܕܝܠܗ ܡܫܝܚܐ ܕܓܠܐ، ܘܦܐܫ ܡܘܕܥܐ ܐܢܫܐ ܕܚܛܝܬܐ. ܐܝ ܒܩܪܝܬܘܢ ܓܘ ܬܣܠܘܢܝܩܝ 2، ܩܦܠܐܘܢ 2. ܐܘܦ ܙܐ ܐܬܝܬܐ ܕܡܫܝܚܐ ܒܬ ܗܘܝܐ ܩܕܡ ܕܝܗ ܐܬܝܬܐ ܕܐܠܝܐ ܘܚܢܘܟ، ܐܝܟ ܕܝܠܗ ܡܚܙܘܝܐ ܣܦܪܐ ܕܓܠܝܢܐ، ܩܦܠܐܘܢ ܕ11، ܓܪܓ ܐܬܝ ܚܢܘܟ ܘܐܠܝܐ، ܘܒܬ ܡܟܪܙܝ ܘܒܬ ܦܠܫܝ ܡܢ Antichrist، ܐܘ ضد المسيح. ܘܚܪܬܐ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܐܘܦ ܙܐ ܡܢ ܩܕܡ ܐܬܝܬܐ ܕܒܪܘܢܐ ܕܐܢܫܐ، ܝܥܢܝ ܡܪܢ ܘܐܠܗܢ، ܒܬ ܗܡܢܝ ܝܗܘܕܝ̈ܐ ܒܝܗ ܘܒܬ ܩܪܝ ܘܡܩܘܚܝ ܘܒܬ ܛܠܒܝ ܠܡܠܟܝܗܝ ܩܕܡܝܐ ܕܦܪܩ ܠܗܘܢ. ܐܘܦ ܙܐ ܡܕܟܘܪܐ ܝܠܗ ܡܢ ܩܕܡ ܐܬܝܬܐ ܕܡܫܝܚܐ ܒܬ ܗܘܝ ܪܒܐ ܡܚܝܬ̈ܐ، ܐܝܟ ܕܝܠܗ ܡܚܙܘܝܐ ܓܘ ܣܦܪܐ ܕܓܠܝܢܐ، ܘܡܩܘܚܝܬ̈ܐ ܕܡܠܐܟ̈ܐ ܫܒܥܐ، ܘܦܬܚܬܐ ܕܚܬܡܐ ܕܐܫܬܐ. ܘܒܐܡܪܐ ܝܠܗ ܡܪܢ ܒܬܪ ܥܝܩܘܬܐ ܕܐܢܝ ܝܘܡܢ̈ܐ ܟܠܗ ܒܬ ܚܫܟܢܐ ܫܡܫܐ، ܘܣܗܪܐ ܠܐ ܝܗܒܠ ܒܗܪܐ ܐܚܪܢܐ، ܘܟܘܟܒ̈ܐ ܒܬ ܢܛܪܝ ܡܢ ܫܡܝܐ، ܘܚܝܠܘ̈ܬܐ ܕܫܡܝܐ ܟܠܗ ܒܬ ܫܝܫܝ. ܗܝ ܥܕܢܐ ܒܬ ܚܙܐ ܠܗ ܢܝܫܢܩܐ ܕܒܪܘܢܐ ܕܐܢܫܐ ܗܘ ܕܝܠܗ ܨܠܝܒܐ، ܒܬ ܐܬܐ ܩܡ ܡܪܢ. ܗܝܓܗ ܗܝ ܥܕܢܐ ܒܬ ܥܒܕ ܐܠܗ ܬܥܙܝ ܟܠܗ ܛܝܦܐ ܕܐܪܥܐ. ܡܬܝ 24. ܐܢܝ ܝܢܐ ܟܠܗ ܢܝܫܢܩ̈ܐ، ܐܝܐ ܟܠܗ ܩܕܡ ܐܬܝܬܐ ܕܒܪܘܢܐ ܕܐܢܫܐ، ܘܐܝܐ ܟܠܗ ܡܙܒܛܐ ܕ شهود يهوه ܡܢܕܝ ܕܝܢܐ ܗܡܘܢܐ ܒܝܗ ܕܘܓܠܐ ܝܠܗ. ܚܪܬܐ، ܐܚܢܢ ܝܕܥܚ ܕܡܪܢ ܡܠܘܦܢ ܝܠܗ ܓܘ ܣܦܪܐ ܕܓܠܝܢܐ، ܒܐܡܪܐ ܝܠܗ ܓܘ ܣܦܪܐ ܕܓܠܝܢܐ ܩܦܠܐܘܢ 22 ܓܪܓܐ 18: ܘܐܢܐ ܝܗܒܢ ܣܗܕܘܬܐ ܠܟܠ ܚܕ ܡܢ ܕܫܡܥ ܡܢܕܝ ܕܐܬܐ ܠܗ ܓܘ ܟܬܒܐ ܕܢܒܝܘܬܐ، which is ܝܠܗ ܟܬܒܐ ܩܕܝܫܐ، ܐܢ ܡܙܝܕ ܐܠܗ ܚܕ ܡܢܕܝ ܥܠ ܡܢܕܝ ܕܟܬܒ ܠܗ، ܒܬ ܡܙܝܕ ܐܠܗ ܡܪܝܐ ܐܠܗܐ ܒܠܝ̈ܐ ܐܢܝ ܕܡܘܕܟܪܐ ܠܗ. ܘܐܢ ܚܕ ܡܢܦܠ ܚܕ ܡܢܕܝ ܝܢ ܫܝܦ ܝܢ ܫܚܠܦ ܗܡܙܡܢ̈ܐ ܕܢܒܝܘܬܐ ܕܝܢܐ ܟܬܝܒܐ ܓܘ ܕܐܗܐ ܟܬܒܐ، ܒܬ ܡܢܦܠ ܠܗ ܐܠܗܐ ܡܢ ܐܝܠܢܐ ܕܚܝ̈ܐ. ܝܥܢܝ ܒܬ ܫܝܦ ܠܗ ܫܡܗ ܡܢ ܣܦܪܐ ܕܚܝ̈ܐ، ܘܡܢ ܡܕܝܢܬܐ ܩܕܝܫܬܐ ܕܠܐ ܚܙܐ ܠܗ، ܐܝ ܕܐܬܐ ܠܗ ܕܟܪܗ ܓܘ ܟܬܒܐ ܩܕܝܫܐ. ܐܝܐ ܡܙܒܘܛܐ ܝܠܗ ܕܗܘ ܕܓܪܒ ܫܚܠܦ ܠܗ ܟܬܒܐ ܩܕܝܫܐ، ܡܪܝܐ ܐܠܗܐ، ܝܢ ܫܚܠܦ ܡܢܕܝ ܓܘܗ، ܡܪܝܐ ܐܠܗܐ ܒܬ ܫܝܦ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. ܘܐܚܢܢ ܝܕܥܚ ܫܗܘܕ ܝܗܘܗ ܐܚܘܢܘ̈ܬܝ ܐܝܬ ܠܗܘܢ ܟܬܒܐ ܟܐ ܩܪܐ ܠܗ ܫܡܗ The New World Translation. ܐܢܝ ܫܘܚܠܦܐ ܝܢܐ ܪܒܐ ܡܢܕܝܢ̈ܐ ܓܘܗ. ܪܒܐ ܡܢܕܝܢ̈ܐ، The New World Translation of the Holy Scripture ܟܐ ܩܪܐ ܠܗ ܫܡܗ. ܪܒܐ ܡܢܕܝܢ̈ܐ ܫܘܚܠܦܐ ܝܢܐ، ܪܒܐ ܡܢܕܝܢ̈ܐ ܫܝܦܐ ܝܢܐ ܡܢ ܓܘܗ، ܡܘܬܒܐ ܝܢܐ ܡܢܕܝ ܕܠܐ ܚܡܢܗ. ܘܐܝܬ ܠܗ ܪܒܐ، ܬܘܪܓܡܐ ܝܢܐ ܪܒܐ ܠܫܢ̈ܐ ܕܝܠܗ عربي، English. ܫܩܠܚ ܛܘܦܣܐ، ܡܢܕܝ ܩܕܡܝܐ ܡܚܙܘܝܐ ܝܠܗ ܓܘ ܐܓܪܬܐ ܕܡܪܝ ܝܘܚܢܢ 1، ܩܦܠܐܘܢ 5:7 ܕܝܠܗ ܒܐܡܪܐ ܡܪܝ ܝܘܚܢܢ: ܐܢܝ ܕܝܗܒܝ ܣܗܕܘܬܐ ܓܘ ܫܡܝܐ ܬܠܬܐ ܝܢܐ، ܒܒܐ ܘܡܠܬܐ ܘܪܘܚܐ ܕܩܘܕܫܐ. ܘܐܢܝ ܬܠܬܐ، ܝܥܢܝ ܐܢܝ ܬܠܝܬܝܘܬܐ، ܐܝܟ ܕܐܡܪܝ ܬܠܝܬ ܫܡܐ ܬܠܝܬܝܘܬܐ، ܚܒܪܐ ܬܠܝܬܝܘܬܐ ܓܘ ܟܬܒܐ ܩܕܝܫܐ ܕܘܠܗ ܒܐܡܪܐ ܡܪܝ ܝܘܚܢܢ، ܘܐܢܝ ܬܠܝܬܝܘܬܐ، ܐܢܝ ܬܠܬܐ ܝܢܐ ܚܕ. ܐܢܝ ܡܘ ܝܢܐ ܒܐܡܪܐ؟ ܩܡ ܫܝܦܝ ܠܗ ܐܗܐ ܓܪܓܐ ܡܢ ܓܘ ܐܓܪܬܐ ܕܡܪܝ ܝܘܚܢܢ. ܘܒܐܡܪܐ ܝܢܐ ܓܘ ܚܕܟܡܐ manuscript ܕHoly Bible ܠܝܬ ܓܘܗ ܐܗܐ ܓܪܓܐ. ܐܚܢܢ ܠܐ ܝܘܚ ܦܪܡܘܝܐ ܐܢܝ ܡܢܕܝܢ̈ܐ ܡܐܝܟܐ ܝܢܐ ܡܝܬܘܝܐ. ܣܒܒ ܐܚܢܢ ܐܢ ܠܫܢܐ ܕܦܝܫܐ ܝܠܗ ܟܬܝܒܐ ܟܬܒܐ ܩܕܝܫܐ ܒܝܗ ܝܠܗ ܓܪܓܢܝܐ ܐܝܬ ܓܘܗ، ܠܫܢܐ ܐܪܡܝܐ ܐܝܬ ܓܘܗ، ܠܬܝܢܝܐ ܕܦܝܫ ܠܗ ܥܒܝܕܐ translate ܡܢ Greek، ܘܒܙܐ ܦܝܫ ܠܗ ܟܬܝܒܐ ܒܠܫܢܐ ܠܬܝܢܝܐ ܒܬܪ ܗܕܟ، ܐܝܬ ܓܘܗ ܐܢܝ ܟܠܗ. ܐܗܐ ܡܢܕܝ ܡܐܝܟܐ ܝܢܐ ܡܝܬܘܝܐ؟ ܩܕ ܝܕܥܝܬܘܢ، ܐܢܝ ܝܥܒܕܝ ܡܢܕܝܢ̈ܐ ܕܠܐܟܐ ܡܢ ܬܘܕܝܬܐ ܕܝܢܐ ܡܟܪܘܙܐ. ܚܪܬܐ، ܒܐܬܝܐ ܝܢܐ ܠܓܪܓܐ ܩܕܡܝܐ ܡܢ ܐܘܢܓܠܝܘܢ ܕܝܘܚܢܢ 1:1، ܒܐܡܪܐ ܝܢܐ، ܓܪܓܐ ܗܕܟܐ ܝܠܗ ܒܐܡܪܐ، ܩܪܚ ܠܗ ܟܠܢ: ܒܪܫܝܬ ܡܠܬܐ ܝܗܘܐ، ܒܫܪܝܬܐ ܝܗܘܐ ܡܠܬܐ. ܘܐܝ ܡܠܬܐ ܟܣ ܐܠܗܐ، ܝܥܢܝ ܐܗܐ ܡܠܬܐ، ܐܗܐ word، هذه الكلمة، ܝܥܢܝ الكلمة كان عند الله، ܝܥܢܝ ܐܗܐ ܡܠܬܐ ܟܣ ܐܠܗܐ ܝܗܘܐ. ܘܐܠܗܐ ܝܗܘܐ ܗܝ ܡܠܬܐ، ܘܐܗܐ ܡܠܬܐ، ܐܗܐ ܠܘܓܘܣ، ܝܢ ܡܠܬܐ، ܝܢ كلمة، ܝܗܘܐ ܐܠܗܐ ܒܓܢܗ. ܘܐܗܐ ܓܪܓܐ ܟܐ ܡܙܒܛ ܥܠ ܐܠܗܘܬܐ ܕܡܫܝܚܐ ܕܝܠܗ ܐܠܗܐ ܫܪܝܪܐ. ܐܢܝ ܡܘ ܝܢܐ ܒܐܡܪܐ؟ In the beginning the Word was, and the Word was with God, and the Word was a God. ܝܥܢܝ ܕܐܟܝ؟ ܝܥܢܝ في البدء كان الكلمة، والكلمة كان عند الله، وكان الكلمة إلها. ܒܣ ܠܐܟܐ ܚܒܪܐ ܕإله ܐܢܝ ܠܐ ܝܢܐ ܡܥܢܝܘܗ ܝܠܗ ܐܠܗܐ. ܣܒܒ ܫܚܠܘܦܐ ܝܢܐ ܡܥܢܝܘܗ. ܣܒܒ ܚܒܪܐ ܕإله ܠܐܟܐ، ܝܢ ܐܠܗܐ، ܝܠܗ ܡܥܢܝܘܗ ܫܠܝܛܢܐ ܐܚܟܝ. ܐܝܟ ܕܡܪܝܐ ܐܠܗܐ ܐܡܝܪܗ ܩܐ ܡܘܫܐ: ܒܬ ܡܩܝܡܢܘܟ ܬܗܘܬ ܐܠܗܐ ܥܠ ܦܪܥܘܢ. ܚܪܬܐ ܡܢܕܪܫ ܐܡܝܪܗ: ܒܬ ܡܩܝܡܢܘܟ ܬܗܘܬ ܐܠܗܐ ܥܠ ܐܗܪܘܢ. ܠܐ ܝܠܗ ܡܥܢܝܐ ܐܠܗܐ، ܝܥܢܝ ܫܠܝܛܢܐ، ܝܥܢܝ متسلط، ܝܥܢܝ ܡܪܐ ܕܚܘܟܡܐ. So ܠܐܟܐ ܠܐ ܝܘܚ ܒܝܕܥܝܐ ܐܘܐ إله ܕܝܢܐ ܗܡܙܘܡܐ ܒܣ ܡܘܕܝ ܝܠܗ. ܘܕܐܟܝ ܡܦܠܘܚܐ ܝܢܐ ܚܒܪܐ ܕ a god، ܝܥܢܝ ܐܠܗܐ ܙܥܘܪܐ، ܝܥܢܝ ܚܕ ܐܠܗܐ ܒܘܫ ܒܨܘܪܐ ܕܚܝܠܐ. ܡܢ ܗܕܟܐ ܡܗܝܡܢܝ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܐܠܗܐ ܫܪܝܪܐ ܡܢ نفس ܕܟܝܢܐ، from the same being of God. ܡܗܝܡܢܝ ܝܗܘܐ creature. The first creature God created was his word. ܝܥܢܝ ܝܗܘܐ ܡܠܬܐ ܕܐܠܗܐ، ܗܝ ܒܪܝܬܐ ܩܕܡܝܬܐ ܕܡܪܝܐ ܐܠܗܐ ܩܡ ܒܪܝ ܠܗ ܝܗܘܐ ܗܡܙܡܢ ܕܝܗ. ܘܚܣ ܠܝ ܐܢ ܗܘܝܐ ܗܕܟܐ ܣܒܒ ܐܪܝܘܣ ܗܕܟܐ ܐܡܝܪܗ: It's not God، ܝܐܡܪܝ ܠܐ ܝܠܗ ܐܠܗܐ، ܝܠܗ ܡܐܟ ܐܠܗܐ. ܝܥܢܝ ܝܠܗ ܒܪܝܬܐ. ܘܐܝܡܢ ܗܘܐ ܠܗ ܒܪܘܢܐ ܕܐܠܗܐ ܘܝܠܗ ܐܠܗܐ، ܐܡܪܐ ܐܝܓܗ ܕܦܝܫ ܠܗ ܥܡܝܕܐ ܡܢ ܝܘܚܢܢ، ܝܘܚܢܢ ܐܝܐ ܡܥܡܕܢܐ ܓܘ ܢܗܪܐ ܕܝܘܪܕܢܢ، ܬܡܐ ܗܘܐ ܠܗ ܐܡܪܐ ܐܝܓܗ ܕܐܡܝܪܗ ܒܒܐ ܗܘܐ ܠܗ، ܐܗܐ ܝܠܗ ܒܪܘܢܝ ܡܘܚܒܐ، ܒܝܗ ܒܣܡ ܠܗ ܠܝ، ܐܡܪܐ ܬܡܐ ܗܘܐ ܠܗ ܒܪܘܢܗ. ܚܣ ܠܝ ܐܢ ܗܘܝܐ ܗܕܟܐ. ܣܒܒ ܡܪܢ ܕܡܓܕ ܠܐ ܝܗܘܐ ܣܢܝܩܐ ܕܥܡܕ ܗܘܐ ܓܘ ܢܗܪܐ ܕܝܘܪܕܢܢ، ܐܠܐ ܐܬܐ ܠܗ ܕܡܟܡܠ ܗܘܐ ܟܠܗ ܢܒܝܘܬܐ ܝܢ ܟܗܢܘܬܐ ܕܝܠܗ ܒܐܡܪܐ ܐܠܗ، ܐܘܦ ܙܐ ܩܕ ܦܬܚ ܗܘܐ ܐܘܪܚܐ ܩܐܠܢ ܐܚܢܢ ܕܥܡܕܚ ܗܘܐ ܓܪܓ ܓܘܓܚ ܗܘܐ ܠܦܨܘܠܝܬܐ. So ܡܢ ܕܐܝܐ ܝܕܥܚ ܫܗܘܕ ܝܗܘܐ ܝܢܐ ܐܢܫ̈ܐ ܡܘܦܫܠܐ ܝܢܐ ܗܡܙܡܢ ܕܐܠܗܐ ܘܟܬܒܐ ܩܕܝܫܐ ܕܝܗ ܫܘܚܠܦܐ ܝܢܐ ܩܕ ܠܐ ܚܡܢ ܗܘܢܐ ܐܢܝ. ܘܗܘ ܕܫܝܦ ܡܢܕܝ ܡܢ ܟܬܒܐ ܩܕܝܫܐ، ܡܪܝܐ ܐܠܗܐ ܒܫܝܦ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. ܘܡܢ ܡܕܝܢܬܐ ܩܕܝܫܬܐ ܐܝܟ ܕܩܪܐ ܠܢ ܓܘ ܢܒܝܘܬܐ ܕܓܠܝܢܐ ܕܡܪܝ ܝܘܚܢܢ. ܚܪܬܐ ܒܐܬܝܐ ܝܘܚ ܒܚܙܝܐ ܝܘܚ ܒܐܡܪܐ ܝܠܗ ܓܘ ܟܬܒܐ ܕActs، ܝܢ ܣܦܪܐ، ܝܢ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܚܕ ܡܢ ܓܪ̈ܓܐ ܕܝܢܐ ܫܘܚܠܦܐ ܘܒܐܡܪܐ ܝܠܗ: ܗܘܝܡܘܢ ܗܫܝܪ ܠܓܢܬܘܟܘܢ ܘܠܟܠܗ ܡܪܥܝܬܐ، ܐܝܢ ܕܩܡ ܡܩܝܡ ܠܘܟܘܢ ܥܠܗ ܪܘܚܐ ܕܩܘܕܫܐ ܐܦܣܩܘܦ̈ܐ، ܩܕ ܡܪܥܝܬܘܢ ܠܥܕܬܐ ܕܐܠܗܐ ܐܝ ܕܩܢܝܐ ܠܗ ܒܕܡܗ. ܝܥܢܝ ܐܠܗܐ ܩܠܝܢܐ ܒܕܡܗ، ܘܡܢܝ ܝܠܗ ܐܗܐ ܕܩܡ ܩܢܝ ܠܗ ܒܕܡܗ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ؟ ܝܘܡܐ ܕܣܩ ܠܗ ܥܠ ܩܝܣܐ ܙܩܝܦܐ ܘܫܩܠ ܠܗ ܡܠܟܘܬܐ، ܡܪܝܐ ܐܡܠܟ ܓܝܘܬܐ ܠܒܫ، ܡܪܝܐ ܫܩܠ ܠܗ ܡܠܟܘܬܐ ܘܚܩܪܐ ܠܒܫ ܠܗ. ܒܐܡܪܐ ܐܠܗܐ ܩܡ ܡܩܝܡ ܠܘܟܘܢ ܩܕܡܝܬܐ ܐܠܗ ܐܦܣܩܘܦ̈ܐ، ܕܐܟܝ؟ ܒܪܘܚܐ ܕܩܘܕܫܐ ܩܡ ܡܩܝܡ ܠܘܟܘܢ ܐܦܣܩܘܦ̈ܐ، ܐܝܢ ܕܩܡ ܩܢܝ ܠܗ ܡܢܝ؟ ܒܕܡܐ ܕܒܪܘܢܗ. ܠܐܟܐ ܒܚܙܝܐ ܝܘܚ ܦܘܠܚܢܐ ܕܪܘܚܐ ܕܩܘܕܫܐ ܘܕܒܪܘܢܐ ܘܬܠܝܬܝܘܬܐ ܩܕܝܫܬܐ، ܕܐܟܝ ܒܪܙܝܘܬܐ ܕܒܒܐ ܘܒܓܒܝܬܐ ܕܪܘܚܐ ܕܩܘܕܫܐ ܘܦܘܪܩܢܐ ܕܝܗܒܠ ܕܡܐ ܕܒܪܘܢܐ، ܕܐܟܝ ܝܠܗ ܓܒܘܝܐ ܐܦܣܩܘܦ̈ܐ ܘܫܬܐܣܐ ܥܕܬ̈ܐ. ܐܢܐ ܡܘ ܝܢܐ ܥܒܝܕܐ؟ ܐܢܐ ܫܘܚܠܦܐ ܝܢܐ ܐܘܐ ܓܪܓܐ. ܒܐܡܪܐ ܙܐ ܗܕܟܐ ܝܢܐ ܒܐܡܪܐ، ܒܐܡܪܐ ܗܘܝܡܘܢ ܗܫܝܪ ܠܓܢܬܘܟܘܢ ܘܠܟܠܗ ܡܪܥܝܬܐ، ܐܝܢ ܩܡ ܡܩܝܡ ܠܘܟܘܢ ܥܠܗ ܪܘܚܐ ܕܩܘܕܫܐ ܢܕܝܪ̈ܢ. ܢܕܝܪ̈ܢ ܝܥܢܝ ܒܐܬܝܐ ܝܠܗ، ܝܥܢܝ ܚܕ مسؤول ܐܚܟܝ، ܝܥܢܝ ܚܕ ܓܫܘܩܐ ܝܠܗ ܐܚܟܝ. ܒܐܡܪܐ ܩܕ ܡܪܥܝܬܘܢ الجماعة، ܠܐ ܝܢܐ ܒܐܡܪܐ ܥܕܬܐ. ܣܒܒ ܚܒܪܐ ܕܥܕܬܐ ܐܘܦ ܐܘܐ ܫܘܚܠܦܐ ܝܢܐ، ܠܐ ܐܡܪܝ ܥܕܬܐ، ܝܐܡܪܝ جماعة. ܘܡܪܢ ܡܘܦܠܚ ܠܗ ܚܒܪܐ ܕܥܕܬܐ ܐܘܦ ܓܘ ܐܘܢܓܠܝܘܢ. ܒܐܡܪܐ ܐܝ ܕܩܡ ܡܩܝܡ ܠܘܟܘܢ ܐܠܗ ܚܕ ܪܫܢܘܬܐ، ܝܢ ܚܕ ܬܓܒܪܢܐ، ܩܕ ܡܪܥܝܬܘܢ الجماعة ܕܐܠܗܐ ܐܝ ܕܙܒܝܢܐ ܠܗ ܒܕܡܐ ܕܒܪܘܢܗ. ܘܠܐ ܒܕܡܗ، ܒܕܡܐ ܕܒܪܘܢܗ. ܠܐ ܒܥܐ ܐܡܪ ܒܕܡܐ ܕܐܠܗܐ، ܐܠܐ ܒܕܡܐ ܕܒܪܘܢܐ. ܣܒܒ ܐܢܝ ܗܡܢܝ ܒܪܘܢܐ ܠܐ ܝܠܗ ܐܠܗܐ. So ܠܐ ܝܠܗ ܐܝܟ ܡܢ ܐܡܪܝ ܒܕܡܐ ܕܐܠܗܐ، ܕܐܡܪܝ ܕܐܟܝ ܒܬ ܗܘܝܐ ܐܠܗܐ ܗܘܐ ܠܗ ܕܡܐ. ܠܐ ܝܕܥܝ ܐܠܗܐ ܠܒܫ ܠܗ ܦܓܪܐ ܐܢܫܝܐ ܘܣܩ ܠܗ ܥܠ ܩܝܣܐ ܙܩܝܦܐ ܘܡܝܬ ܠܗ ܒܐܢܫܘܬܗ ܘܩܝܡ ܠܗ، ܘܐܠܗܘܬܗ ܡܘܩܡ ܠܗ ܠܐܢܫܘܬܗ، ܘܐܠܗܘܬܗ ܡܢܗ ܝܗܘܐ ܐܘܦ ܓܘ ܩܒܪܐ. ܐܘܦ ܐܝܓܗ ܕܗܘ ܡܝܬܐ ܝܗܘܐ ܒܦܓܪܐ، ܡܢ ܗܕܟܐ ܦܓܪܐ ܠܐ ܚܙܐ ܠܗ ܚܪܒܐ، ܘܗܝ ܐܠܗܘܬܗ ܡܘܩܡ ܠܗ ܠܐܢܫܘܬܗ، ܐܝܟ ܕܐܡܝܪܗ ܡܪܢ: ܐܢܐ ܐܝܬ ܠܝ ܫܘܠܛܢܐ ܕܡܬܢ ܘܐܢܐ ܐܝܬ ܠܝ ܫܘܠܛܢܐ ܕܡܩܝܡܢ، ܣܒܒ ܐܠܗܐ ܝܠܗ. ܚܪܬܐ، ܫܘܚܠܦܐ ܝܢܐ ܚܕ ܓܪܓܐ ܐܚܪܬܐ، ܗܘ ܕܝܠܗ ܐܘܦ ܗܘ ܥܠ ܐܠܗܘܬܐ ܕܡܫܝܚܐ ܕܗܡܙܡ. ܒܐܡܪܐ ܕܝܠܗ ܒܐܡܪܐ ܓܘ ܐܓܪܬܐ ܕܬܣܠܘܢܝܩܝ̈ܐ 1، ܩܦܠܐܘܢ 3:16، ܒܐܡܪܐ ܝܠܗ: ܗܘ ܕܒܝܗ ܟܐ ܫܪܐ ܟܠܗ ܡܠܝܘܬܐ ܕܐܠܗܘܬܐ ܦܓܪܢܐܝܬ. ܝܥܢܝ ܐܠܗܐ ܝܠܗ ܡܬܚܙܝܢܐ ܒܦܓܪܐ، الله الظاهر في الجسد. ܐܠܗܐ ܦܝܫܐ ܝܠܗ ܚܙܝܐ ܒܦܓܪܐ. ܐܝܟ ܕܝܠܗ ܡܚܙܘܝܐ ܓܘ ܓܪܓܐ، ܐܗܐ ܓܪܓܐ ܡܚܙܘܝܐ ܝܠܗ ܓܘ 1 ܬܣܠܘܢܝܩܝ̈ܐ ܩܦܠܐܘܢ 3:16. ܐܢܐ ܡܘ ܝܢܐ ܫܘܚܠܦܐ ܓܘ ܕܐܘܐ ܓܪܓܐ؟ ܫܘܚܠܦܐ ܝܢܐ ܚܒܪܐ ܕܟܠܗ ܡܠܝܘܬܐ ܕܐܠܗܘܬܐ ܒܚܒܪܐ ܟܠܗ ܡܠܝܘܬܐ ܕܝܠܢܝܬܐ ܕܐܠܗܘܬܐ، الصفة الإلهية. ܠܐ ܟܠܗ ܡܠܝܘܬܐ ܕܐܠܗܘܬܐ. ܡܬܘܝܐ ܝܢܐ ܒܫܘܦܐ ܕܟܠܗ ܡܠܝܘܬܐ ܕܐܠܗܘܬܐ، ܡܬܘܝܐ ܝܢܐ ܒܫܘܦܐ الصفة الإلهية. ܐܘܦ ܙܐ ܐܝܬ ܚܕ ܓܪܓܐ ܐܚܪܢܐ ܫܘܚܠܦܐ ܝܢܐ ܓܘ ܠܘܩܐ 23، ܓܪܓܐ ܕ34، ܕܝܠܗ ܒܐܡܪܐ ܡܪܢ ܩܐ ܕܗܘ ܓܢܒܐ: ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܘܐܝܐ ܡܙܒܘܛܐ ܝܠܗ ܕܓܢܐ ܕܐܗܐ ܓܢܒܐ ܝܢ ܓܠܠܝ ܕܡܝܬ ܠܗ ܦܝܫܠܗ ܚܝܬܐ ܐܘܦ ܒܬܪ ܡܘܬܐ، ܘܣܩܠܗ ܥܡ ܡܪܢ ܓܘ ܕܗܘ ܝܘܡܐ ܒܓܢܗ ܗܘܐ ܠܗ ܓܘ ܦܪܕܝܣܐ. ܣܒܒ ܡܪܢ ܐܡܝܪܗ، ܘܡܪܢ ܝܠܗ ܐܠܗܐ ܘܟܠ ܡܢܕܝ ܕܒܥܐ ܟܐ ܥܒܕ. ܣܒܒ ܫܗܘܕ ܝܗܘܐ ܠܐ ܗܡܢܝ ܒܚܝܬܐ ܕܓܢܐ، ܝܐܡܪܝ، so ܫܘܚܠܦܐ ܠܗ ܐܘܦ ܐܘܐ ܓܪܓܐ. ܒܐܡܪܐ ܝܢܐ ܐܝܓܗ ܕܝܢܐ ܒܐܡܪܐ ܠܐܟܐ ܡܪܢ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ، ܐܝ ܐܢܝ ܝܢܐ ܒܐܡܪܐ، ܒܐܡܪܐ ܚܒܪܐ ܕܐܕܝܘܡ ܠܐ ܝܠܗ ܡܥܢܝܐ ܕܥܒܪ ܠܦܪܕܝܣܐ ܐܕܝܘܡ. ܐܠܐ ܒܐܡܪܐ ܝܠܗ، ܒܐܡܪܐ ܡܪܢ ܗܡܘܢܐ ܝܠܗ ܒܦܪܕܝܣܐ ܐܪܥܢܝܬܐ، ܗܡܙܘܡܐ ܝܠܗ ܒܬܪ ܦܪܕܝܣܐ ܐܪܥܢܝܬܐ، ܣܒܒ ܐܢܝ ܗܡܢܝ ܒܦܪܕܝܣܐ ܥܠ ܐܪܥܐ ܒܬ ܗܘܝܐ، ܠܐ ܝܠܗ ܓܘ ܫܡܝܐ. ܘܡܪܢ ܒܬ ܐܬܐ ܫܩܠ 1000 ܫܢ̈ܐ ܒܬ ܗܘܝܐ ܥܠ ܐܪܥܐ ܒܘܣܡܐ، ܘ1000 ܫܢ̈ܐ ܒܬ ܩܝܡܝ ܐܢܝ ܡܝ̈ܬܐ ܥܠ ܚܝܘܬܐ ܕܬܝܒܘܬܐ ܒܬܪ 1000 ܫܢ̈ܐ، ܠܐ ܬܘܒ ܠܗܘܢ، ܗܝ ܥܕܢܐ ܒܬ ܕܐܢ ܠܗܘܢ ܘܒܬ ܬܠܩܝ. ܘܝܗܡܢܝ ܐܢܫ̈ܐ ܒܝܫ̈ܐ ܘܡܠܐܟ̈ܐ ܘܣܛܢܐ ܐܢܝ ܒܬ ܬܠܩܝ ܠܝܬ ܓܗܢܡ. ܝܐܡܪܝ ܗܕܟܐ they will disappear, just، ܝܥܢܝ ܒܬ ܬܠܩܝ ܡܢ ܚܝܘܬܐ. ܠܝܬ ܓܘܢܓܪܐ ܐܒܕܝܢܝܐ. ܣܒܒ ܡܢ ܗܕܟܐ ܗܡܘܢܐ ܝܢܐ ܦܪܕܝܣܐ ܥܠ ܐܪܥܐ ܝܠܗ. ܐܝܟ ܕܝܢܐ ܐܢܝ ܒܐܡܪܐ. ܣܒܒ ܡܪܢ، ܐܝܓܗ ܕܡܪܝܐ ܐܠܗܐ ܐܡܝܪܗ ܓܘ ܫܡܝܐ، ܠܐ ܝܠܗ ܡܥܢܝܐ ܓܘ ܫܡܝܐ، ܐܡܪܐ ܥܠ ܐܪܥܐ. ܐܢܝ ܒܟܝܦܗ. ܡܪܢ ܐܡܪܐ ܝܠܗ ܓܘ ܫܡܝܐ، ܐܢܝ ܐܡܪܐ ܠܐ، ܥܠ ܐܪܥܐ ܝܠܗ. ܦܫܘܩܐ ܝܢܐ ܐܝܟ ܕܒܥܝ. ܐܝܓܗ ܠܐ ܚܕܝܐ ܡܘܕܝ ܝܠܗ ܩܨܬ ܕܐܢܝ ܐܢܫ̈ܐ. ܘܕܐܟܝ ܣܛܢܐ ܡܘܬܒܐ ܝܠܗ ܓܘ ܪܫܝܗܝ ܕܓܘܓܝ ܐܝܟ ܡܘܚܝܗܝ ܐܢܝ. ܘܠܐ ܗܘܝ ܡܫܬܡܥܢ̈ܐ ܠܗܡܙܡܢ ܕܐܠܗܐ. ܐܘܦ ܙܐ ܚܕ ܓܪܓܐ ܐܚܪܢܐ ܕܡܬܝ 29، ܐܝܓܗ ܕܝܠܗ ܒܐܡܪܐ ܡܪܢ ܩܐ ܬܠܡܝ̈ܕܐ: ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ، ܫܬܝܡܘܢ ܩܐ ܕܝܬܝܩܐ ܚܕܬܐ، ܝܥܢܝ العهد الجديد. ܡܢ ܣܒܒ ܐܢܝ ܠܐ ܗܡܢܝ ܒܪܙܐ ܕܩܘܪܒܢܐ ܩܕܝܫܐ، ܝܥܢܝ ܐܘܟܪܣܛܝܐ، ܝܢ ܩܘܪܒܢܐ، ܡܘ ܥܒܕ ܠܗܘܢ ܐܢܝ؟ ܐܚܟܝ ܡܢ ܓܠܝܐ. ܝܐܡܪ ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܡܚ ܕܦܓܪܝ، ܡܚ، ܙܐ ܚܒܪܐ ܕܡܚ ܐܘܐ ܐܢܝ ܝܢܐ ܡܘܙܝܕܐ. ܘܫܩܘܠܘܢ ܫܬܝܡܘܢ، ܐܗܐ ܝܠܗ ܡܚ ܕܡܝ. ܕܐܝܬܘܢ ܕܐܟܝ؟ So ܐܗܐ، ܐܘܦ ܐܢܝ ܡܢܝ ܝܠܗ ܒܫܩܠܐ ܡܢܗ ܗܕܟܐ ܡܠܦܢܘܬܐ ܐܘܢܓܠܝܐ؟ ܝܐܡܪܝ ܝܠܗ، ܐܝܓܗ ܕܐܡܪܚ ܐܘܐ ܝܠܗ ܦܓܪܐ ܘܕܡܐ ܕܡܫܝܚܐ، ܝܐܡܪܝ ܠܐ، ܝܠܗ ܛܘܦܣܐ، ܝܠܗ ܡܚ ܦܓܪܐ ܘܕܡܐ ܕܡܫܝܚܐ. ܡܪܢ ܐܡܪܐ ܫܩܘܠ ܐܗܐ ܝܠܗ ܦܓܪܝ ܘܐܟܘܠ، ܝܥܢܝ ܐܢ ܐܬܐ ܠܗ ܡܪܢ ܩܐܠܘܟ ܐܡܝܪܗ ܫܩܘܠ ܐܗܐ، ܩܡ ܫܩܠ ܠܗ ܠܚܡܐ، ܩܡ ܫܡܛ ܠܗ، ܐܡܝܪܗ ܫܩܘܠ ܐܗܐ ܦܓܪܝ، ܒܬ ܐܡܪܬ ܠܐ ܡܪܢ ܐܘܐ ܠܚܡܐ ܝܠܗ، ܠܐ ܝܠܗ ܦܓܪܘܟ. ܡܨܬ ܟܠܬ ܓܘ ܦܬܐ ܕܐܠܗܐ ܘܓܕܦܬ ܐܡܪܬ ܠܐ ܐܗܐ ܠܐ ܝܠܗ ܦܓܪܘܟ. ܡܪܢ ܕܘܠܗ ܐܡܪܐ ܐܗܐ ܦܓܪܝ، ܐܢܬ ܐܡܪܬ ܠܐ ܐܗܐ ܠܐ ܝܠܗ ܦܓܪܘܟ. ܕܝܘܢ ܕܐܢܝ ܐܢܫ̈ܐ ܗܕܟܐ ܕܝܢܐ ܒܓܕܦܐ ܥܠ ܪܘܚܐ ܕܐܠܗܐ ܘܥܠ ܦܘܠܚܢܐ ܕܐܠܗܐ ܡܢ ܓܠܕܐ ܝܠܗ. ܐܚܘܢܘ̈ܬܝ، ܡܢ ܗܕܟܐ ܦܝܫܝ ܕܝܢܐ ܥܠ ܦܘܠܚܢ̈ܐ ܦܟܝܠܐ. ܘܥܠ ܕܐܗܐ ܪܥܝܢܐ ܕܐܝܬ ܠܗܘܢ ܕܓܘܓܝ ܒܬܪ ܡܘܚܝܗܝ ܘܒܬܪ ܕܗܝ ܪܘܚܐ ܕܬܠܩܐ ܕܣܛܢܐ ܕܝܠܗ ܒܓܘܓܐ ܘܡܠܘܦܐ ܠܗ ܐܢܝ ܦܘܠܚܢ̈ܐ ܒܝܫ̈ܐ ܕܗܡܙܡܝ ܒܝܗ. ܐܘܦ ܙܐ ܐܚܘܢܘ̈ܬܝ ܓܘ ܡܬܝ 25، ܐܝܓܗ ܕܝܠܗ ܒܐܬܝܐ ܗܡܙܘܡܐ ܒܣ ܕܝܘܢ ܐܒܕܝܢܝܬܐ، ܡܪܢ ܒܐܡܪܐ ܝܠܗ ܕܐܙܠܝ ܐܢܝ ܠܕܝܘܢ ܗܠ ܐܒܕ ܘܙܕܝܩ̈ܐ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܫܗܘܕ ܝܗܘܐ ܒܡܘܕܝ ܝܢܐ ܒܐܡܪܐ؟ ܠܐ ܗܡܢܝ ܣܒܒ ܐܝܬ ܕܝܘܢ ܐܒܕܝܢܝܬܐ، ܠܐ ܗܡܢܝ ܒܓܗܢܐ. ܝܐܡܪܝ ܐܢܫ̈ܐ ܗܕܟܐ ܒܬ ܬܠܩܝ، ܣܛܢܐ ܒܬ ܬܠܩܝ. ܩܡ ܫܚܠܦܝ ܠܗ. ܘܟܬܒ ܠܗ ܒܫܘܦܐ ܕܐܘܐ ܓܪܓܐ ܩܡ ܫܚܠܦܝ ܠܗ ܡܘܬܝ ܠܗ. ܘܒܬ ܐܙܠܝ ܐܗܐ ܦܣܩܐ ܠܩܛܥܬܐ ܐܒܕܝܢܝܬܐ. ܠܐ ܝܕܥܚ ܩܛܥܬܐ ܡܘܕܝ ܝܠܗ ܐܒܕܝܢܝܬܐ ܕܝܢܐ ܡܬܘܝܐ. ܘܒܬ ܐܙܠܝ ܙܕܝܩ̈ܐ ܠܚܝ̈ܐ ܐܒܕܝܢܝ̈ܐ. ܗܡܘܢܐ ܝܢܐ ܐܝܬ ܚܝ̈ܐ ܐܒܕܝܢܝ̈ܐ، ܘܡܚܡ ܠܐ ܝܢܐ ܗܡܘܢܐ ܐܝܬ ܓܘܢܓܪܐ ܐܒܕܝܢܝܐ. ܘܚܒܪܐ ܕܩܛܥܬܐ، ܐܚܘܢܘ̈ܬܝ، ܝܥܢܝ ܡܥܢܝܘܗ vanish، ܝܢ ܬܠܩܬܐ، ܝܢ disappearing، ܝܢ ܚܕ ܡܢܕܝ ܠܐ ܚܙܬ ܠܗ ܐܚܪܢܐ. ܝܥܢܝ ܠܝܬ ܓܘܢܓܪܐ، ܠܝܬ ܓܗܢܡ، ܠܝܬ ܐܝܐ. ܡܢ ܗܕܟܐ ܗܡܢܝ ܣܛܢܐ ܘܢܒܝ̈ܐ ܕܓܠܐ ܐܢܝ ܕܝܢܐ ܒܐܡܪܐ ܐܠܗ ܓܘ ܣܦܪܐ ܕܓܠܝܢܐ، ܩܦܠܐܘܢ 20، ܒܬ ܪܦܝ ܠܗܘܢ ܡܪܝܐ ܐܠܗܐ ܓܘ ܓܗܢܡ ܕܢܘܪܐ، ܕܟܒܪܝܬܐ، ܘܦܝܫܝ ܓܘܢܓܪܐ ܒܠܝܠܐ ܘܝܘܡܐ، ܐܢܝ ܐܡܪܐ ܠܐ. ܐܢܝ ܫܩܝܠܐ ܠܗܘܢ ܐܝܐ ܝܡܐ ܕܢܘܪܐ ܘܟܒܪܝܬܐ، ܡܘܬܝ ܠܗܘܢ ܒܫܘܦܐ ܡܘܬܐ ܬܪܝܢܐ ܘܬܠܩܬܐ ܘ that's it. ܘܒܬܠܩܝ ܒܠܝܠܐ ܘܒܝܘܡܐ. ܐܚܪܢܐ ܠܝܬ. ܒܫܩܠܐ ܝܢܐ ܟܠ ܡܢܕܝ، ܫܚܠܘܦܐ ܝܢܐ ܩܕ ܠܐ ܚܡܢܗ. ܝܥܢܝ ܝܗܡܢܝ ܣܛܢܐ ܘܐܘܐ Antichrist ܕܐܬܐ ܕܝܠܗ ܡܪܝܐ ܐܠܗܐ ܒܐܡܪܐ ܒܬ ܪܦܝ ܠܗܘܢ ܓܘ ܢܘܪܐ ܘܓܘ ܝܡܐ ܘܟܒܪܝܬܐ. ܐܢܝ ܐܡܪܐ ܠܐ، ܐܘܐ ܐܝܢܐ ܝܡܐ ܘܟܒܪܝܬܐ ܝܠܗ ܡܘܬܐ ܬܪܝܢܐ ܘܒܬ ܬܠܩܝ، ܝܥܢܝ ܐܚܪܢܐ ܠܐ ܡܫܟܚܬ ܠܗܘܢ. They will disappear. ܐܘܦ ܙܐ ܓܘ ܓܪܓܐ ܕܡܬܝ 13 ܕܝܠܗ ܗܡܙܘܡܐ، ܐܢܝ ܡܘ ܝܐܡܪܝ؟ ܐܝܓܗ ܕܝܠܗ ܒܐܡܪܐ، ܘܦܝܫܝ ܪܘܦܐ ܓܘ ܐܬܘܢܐ ܕܢܘܪܐ ܬܡܐ ܬܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܠܐܟܐ ܒܟܝܐ ܘܚܪܚܫܬܐ ܕܟܟ̈ܐ ܠܐ ܝܠܗ ܠܚܡܐ ܡܢܗ. ܠܐ ܝܠܗ ܠܚܡܐ ܡܢܗ، ܐܠܐ ܐܘܦ ܐܝܐ ܒܐܡܪܐ ܝܢܐ ܐܗܐ ܝܠܗ ܒܟܝܐ ܘܚܪܚܫܬܐ ܕܟܟ̈ܐ ܥܠ ܡܘܬܐ ܬܪܝܢܐ، ܐܚܪܢܐ ܠܝܬ، ܝܥܢܝ ܐܚܪܢܐ ܒܬ ܬܠܩܝ، ܠܝܬ ܓܘܢܓܪܐ ܐܒܕܝܢܝܐ. ܡܢ ܗܕܟܐ ܐܚܘܢܘ̈ܬܝ، ܐܢܝ ܐܢܫ̈ܐ ܟܠܗ ܡܠܦܢܘܬܝܗܝ ܝܠܗ ܒܟܠܬܐ ܘܠܐ ܝܠܗ ܠܚܡܐ ܡܢ ܟܬܒܐ ܩܕܝܫܐ ܘܐܝܬ ܠܗܘܢ ܪܒܐ ܚܠܛܐ. ܘܟܬܒܐ ܩܕܝܫܐ ܕܝܗ ܐܚܢܢ ܠܐ ܡܘܕܚ ܒܝܗ ܣܒܒ ܫܘܚܠܦܐ ܝܢܐ ܐܢܝ ܘܥܒܝܕܐ ܝܢܐ ܐܝܟ ܕܐܢܝ ܒܥܝ. ܠܐ ܝܠܗ ܡܐܟ ܕܗܘ ܟܬܒܐ ܩܕܝܫܐ ܕܩܪܚ ܠܗ ܐܚܢܢ. ܝܕܥܝܬܘܢ ܐܚܘܢܘ̈ܬܝ، ܘܝܗܡܢܝ ܙܐ ܒܪܒܐ ܡܢܕܝܢ̈ܐ ܒܬ، ܓܘ ܚܝܘܬܝܗܝ، ܝܗܡܢܝ ܦܪܕܝܣܐ ܒܬ ܗܘܝܐ ܥܠ ܐܪܥܐ ܘܝܘܡܐ ܕܕܝܘܢ ܝܠܗ 1000 ܫܢ̈ܐ، ܘܐܚܟܝ 144000 ܒܬ ܥܒܪܝ ܠܫܡܝܐ، ܐܢܝ ܕܝܢܐ، ܕܝܠܗ ܡܕܟܘܪܐ ܓܘ ܣܦܪܐ ܕܓܠܝܢܐ، ܘܒܩܪܝܐ ܝܢܐ، ܐܝܟ ܕܝܠܗ ܒܩܪܝܐ ܡܪܢ ܦܣܩܐ ܙܥܘܪܐ، ܣܒܒ ܝܢ ܦܣܩܐ ܙܥܘܪܐ ܒܫܩܠܐ ܝܢܐ 144,000، ܐܚܟܝ ܡܪܐ ܒܬ ܥܒܪܝ ܠܫܡܝܐ. ܐܢܝ 144,000 ܒܝܕܥܝܐ ܝܘܚ ܐܢܝ ܕܝܠܗ ܡܕܟܘܪܐ ܓܘ ܣܦܪܐ ܕܓܠܝܢܐ ܡܪܐ ܝܢܐ ܐܚܟܝ ܡܢ 12 ܫܒܛܐ ܕܒܢܝ̈ ܝܣܪܝܠ، which is ܐܗܐ ܡܢܕܝ ܠܐ ܝܠܗ ܐܟܐ، ܣܒܒ ܡܪܢ ܐܡܝܪܗ ܡܢ ܡܕܢܚܐ ܘܡܢ ܡܥܪܒܐ ܒܬ ܐܬܝ ܒܬ ܝܬܒܝ، ܘܡܢ ܓܪܒܝܐ ܘܡܢ ܝܡܐ ܒܬ ܐܬܝ ܝܬܒܝ ܓܘ ܥܘܒܐ ܕܐܒܪܗܡ، ܘܐܚܬܘܢ ܦܝܫܝܬܘܢ ܪܘܦܐ ܩܡ ܬܪܥܐ ܩܐ ܒܢܝ̈ ܝܣܪܝܠ. So ܝܥܢܝ ܒܬ ܐܬܝ ܐܘܦ ܩܐ ܐܡܘ̈ܬܐ ܝܠܗ ܦܘܪܩܢܐ، ܘܪܒܐ ܡܢ ܩܕܝܫ̈ܐ ܒܬ ܗܘܝ ܝܬܝܒ̈ܐ ܓܘ ܥܘܒܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ، ܘܒܬ ܗܘܝ ܠܗܘܢ ܣܗܡܐ ܥܡ ܡܪܢ، ܣܒܒ ܥܕܬܐ ܚܕܬܐ ܕܡܪܢ ܓܘܒܝܐ ܠܗ ܡܢ ܛܝܦ̈ܐ، ܐܘܦ ܐܝܢ ܐܝܬ ܠܗ ܣܗܡܐ ܓܘ ܕܐܗܐ ܦܘܪܩܢܐ، ܘܡܪܢ ܠܐ ܐܬܐ ܠܗ ܐܚܟܝ ܩܐ ܒܢܝ̈ ܝܣܪܝܠ، ܐܬܐ ܠܗ ܐܘܦ ܒܘܬ ܚܛܪ ܕܟܠ ܒܪܢܫܐ ܕܗܡܢ ܒܝܗ. ܐܝܟ ܕܒܒܐ ܐܡܝܪܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܒܪܘܢܗ ܝܚܝܕܝܐ ܝܗܒ ܠܗ ܒܘܬ ܚܛܪ ܕܟܠ ܕܐܢܝ ܕܗܡܢܝ ܒܝܗ. ܗܡܘܢܐ ܝܢܐ ܫܗܘܕ ܝܗܘܐ ܕܕܝܘܢ ܕܐܠܗܐ ܝܠܗ 1000 ܫܢ̈ܐ ܠܐܟܐ ܥܠ ܐܪܥܐ، ܐܝܟ ܕܗܘܡܙܡ ܠܢ ܘܐܡܝܪܢ. ܘܐܗܐ ܕܝܘܢ ܝܠܗ ܩܐ ܒܫܩܠܐ ܝܪܝܟܘܬܐ ܩܐ 1000 ܫܢ̈ܐ. ܐܢܐ ܠܐ ܝܘܢ ܒܝܕܥܝܐ ܩܡܘ ܡܪܝܐ ܐܠܗܐ ܒܫܩܠ 1000 ܫܢ̈ܐ ܩܐ ܕܕܐܢ ܠܐܪܥܐ. ܘܗܡܘܢܐ ܝܢܐ ܦܪܕܝܣܐ ܝܠܗ ܠܐܪܥܐ ܘܒܬ ܗܘܐ ܓܘܗ ܓܢܝܬ̈ܐ ܘܐܝܠܢܐ ܛܥܘܢܝܬ̈ܐ. ܘܐܗܐ ܠܐ ܝܠܗ ܡܐܟ ܕܝܠܗ ܡܚܙܘܝܐ ܟܬܒܐ، ܐܚܘܢܘ̈ܬܝ، ܠܐ ܝܠܗ ܗܕܟܐ ܡܠܘܦܢ. ܡܪܝ ܦܘܠܘܣ ܐܝܓܗ ܕܡܪܝܐ ܐܠܗܐ ܩܡ ܫܩܠ ܠܗ ܒܪܘܚܐ ܘܩܡ ܡܚܙܐ ܠܗ ܠܡܢܕܝ ܕܝܠܗ ܗܘܕܪܐ ܩܐܠܗ، ܒܐܡܪܐ ܡܢܕܝ ܕܠܐ ܝܠܗ ܚܙܝܬܐ ܥܝܢܐ ܘܢܬܐ ܠܐ ܝܠܗ ܫܡܝܥܬܐ، ܘܠܐ ܐܣܩ ܥܠ ܠܒܘ̈ܬܐ ܕܟܠ ܒܪܢܫܐ ܡܢܕܝ ܕܗܘܕܪܐ ܝܠܗ ܡܪܝܐ ܐܠܗܐ ܩܐ ܕܐܢܝ ܕܡܚܒܝ ܠܗ. ܐܝܐ ܒܩܪܝܬܘܢ ܓܘ ܩܘܪ̈ܢܬܝܐ 1 ܩܦܠܐܘܢ 2. ܘܝܕܥܚ ܚܝܘܬܐ ܐܒܕܝܢܝܬܐ ܠܐ ܝܠܗ ܥܠ ܐܪܥܐ، ܣܒܒ ܐܗܐ ܐܪܥܐ ܦܝܫܬܐ ܝܠܗ ܢܛܪܬܐ ܒܚܕ ܗܡܙܡܢ ܠܩܝܘܕܐ ܕܢܘܪܐ، ܐܝܟ ܕܡܪܝ ܦܛܪܘܣ ܕܝܠܗ ܡܠܘܦܢ ܓܘ ܐܓܪܬܐ ܕܝܗ. ܘܐܝܐ ܡܠܟܘܬܐ ܕܐܢܝ ܒܐܡܪܐ ܝܢܐ ܐܠܗ ܐܝ ܦܪܕܝܣܐ ܕܩܐ 1000 ܫܢ̈ܐ، ܐܝܬ ܓܘܗ ܐܟܠܬܐ ܘܫܬܝܬܐ ܘܡܙܝܕܬܐ ܘܓܘܪܐ ܘܡܓܘܪܐ، ܘܐܗܐ ܡܢܕܝ ܠܐ ܝܠܗ ܐܚܪ ܡܢ ܡܢܕܝ ܕܡܪܢ ܕܝܠܗ ܡܠܘܦܐ. ܐܝܟ ܕܡܘܠܦ ܠܗ ܘܡܘܚܣܐ ܩܐ ܙܕܘܩܝ̈ܐ، ܐܡܝܪܗ ܒܚܠܛܐ ܝܬܘܢ ܘܠܐ ܝܬܘܢ ܒܝܕܥܝܐ ܠܟܬܒܐ ܘܠܐ ܠܚܝܠܐ ܕܐܠܗܐ. ܣܒܒ ܓܘ ܩܝܡܬܐ ܠܐ ܝܗܒܝ ܠܓܘܪܐ ܘܠܐ ܠܡܓܘܪܐ، ܐܠܐ ܒܬ ܗܘܝ ܡܐܟ ܡܠܐܟ̈ܐ ܕܒܒܗ ܓܘ ܡܠܟܘܬܐ. ܘܐܚܢܢ ܝܕܥܚ ܡܠܟܘܬܐ ܕܐܠܗܐ ܐܝܟ ܕܝܠܗ ܡܪܢ ܡܠܘܦܐ ܠܐ ܝܠܗ ܐܟܠܬܐ ܘܫܬܝܬܐ. ܐܚܘܢܘ̈ܬܝ، ܝܠܗ ܚܝܘܬܐ ܕܡܠܐܟܝܬܐ، ܚܝܘܬܐ ܕܫܘܒܚܐ ܘܬܫܒܘܚܬܐ ܘܒܘܣܡܐ ܐܒܕܝܢܝܐ ܒܡܪܢ ܝܫܘܥ ܡܫܝܚܐ. ܐܘܦ ܙܐ ܐܢܝ ܒܫܩܠܐ ܝܢܐ ܐܗܐ ܓܪܓܐ ܕܒܢܝܬܐ ܘܫܪܝܬܐ ܓܘ ܒܬܘܢ̈ܐ. ܚܕܟܡܐ ܡܕܡܘܝܐ ܝܠܗ ܠܬܘܕܝܬܐ ܕܡܘܫܠܡܢ̈ܐ، ܐܢܝ ܕܝܢܐ ܒܣܦܪܐ حور العين ܘܢܗܪ̈ܘܬܐ ܕܚܠܒܐ ܘܕܘܫܐ ܘܚܕܟܡܐ ܡܢܕܝܢ̈ܐ ܒܛܝܠ̈ܐ ܕܝܗ. ܓܘ ܐܫܥܝܐ 65 ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܬ ܒܢܝ ܩܐܠܗ ܒܬܘܢ̈ܐ ܘܒܬ ܫܪܝ ܓܘܝܗܝ ܘܒܬ ܙܪܥܝ ܟܪ̈ܡܢܐ ܘܒܬ ܐܟܠܝ ܡܢ ܛܥܘܢܝܬܝܗܝ. ܐܚܟܝ ܐܝܐ ܠܐ ܝܠܗ ܚܡܐ ܠܚܝܘܬܐ ܠܒܬܪ ܡܘܬܐ، ܕܒܬܪ ܕܡܝܬܚ. ܐܝܐ ܟܠܗ ܝܠܗ ܩܐ ܚܝܘܬܐ ܕܗܕܝܐ، ܐܚܘܢܘ̈ܬܝ. ܐܝܟ ܕܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ 2، ܐܓܪܬܐ ܕܩܘܪ̈ܢܬܝܐ 2 ܩܦܠܐܘܢ ܕ5، ܒܐܡܪܐ ܝܠܗ ܡܪܝ ܦܘܠܘܣ: ܐܝܬܠܢ ܓܘ ܫܡܝܐ ܒܢܝܢܐ ܕܡܢ ܐܠܗܐ، ܗܘ ܕܠܐ ܝܠܗ ܦܝܫܐ ܥܒܝܕܐ ܒܐܝܕܬ̈ܐ، ܘܝܠܗ ܐܒܕܝܢܝܐ ܐܗܐ ܒܢܝܢܐ. ܝܥܢܝ ܡܪܝܐ ܐܠܗܐ ܥܒܝܕܘ ܝܠܗ. ܐܘܪܫܠܡ ܬܪܝܢܝܬܐ ܐܝܟ ܕܝܠܗ ܡܚܙܘܝܐ ܣܦܪܐ ܕܓܠܝܢܐ ܐܝܬܠܢ، ܡܗܘܕܪܘ ܠܗ ܡܪܝܐ ܐܠܗܐ ܩܐ ܕܐܢܝ ܕܡܚܒܝ ܠܗ. ܐܝܢ ܒܬ ܨܠܝܐ ܡܢ ܫܡܝܐ، ܫܪܝ ܓܘܗ ܟܠ ܒܢܘܢ̈ܐ ܘܒܢܬ̈ܐ، ܘܡܪܝܐ ܐܠܗܐ ܒܬ ܗܘܐ ܓܘܗ، ܒܗܪܐ ܗܘ ܒܬ ܗܘܐ ܓܘܗ. ܣܒܒ ܠܐ ܝܠܗ ܣܢܝܩܬܐ ܐܚܪܢܐ ܠܫܡܫܐ ܘܠܐ ܠܣܗܪܐ، ܠܐ ܗܘܐ ܓܘܗ ܠܐ ܒܟܝܐ ܘܠܐ ܦܫܡܬܐ ܘܠܝܬ ܐܟܠܬܐ ܘܫܬܝܬܐ. ܣܒܒ ܕܡܐ ܘܒܣܪܐ ܠܐ ܡܨܝ ܝܪܬܝ ܡܠܟܘܬܐ، ܘܡܠܟܘܬܐ ܕܐܠܗܐ ܠܐ ܝܠܗ ܐܟܠܬܐ ܘܫܬܝܬܐ. ܝܕܥܝܬܘܢ، ܐܠܐ ܒܬ ܗܘܝ ܡܐܟ ܡܠܐܟ̈ܐ، ܝܥܢܝ ܟܠܗ ܡܙܒܘܛܐ ܝܢܐ ܕܚܝܘܬܐ ܕܬܪܝ ܠܐ ܝܠܗ ܐܝܟ ܚܝܘܬܐ ܐܪܥܢܝܬܐ ܦܓܪܢܝܬܐ ܡܠܝܬܐ ܡܚܫ̈ܐ. ܘܡܪܝ ܦܛܪܘܣ ܐܝܟ ܕܐܡܝܪܢ ܓܘ ܐܓܪܬܐ ܕܦܛܪܘܣ ܬܪܝܢܝܬܐ ܩܦܠܐܘܢ 3 ܒܐܡܪܐ ܝܠܗ: ܐܝܢܐ ܫܡܝܐ ܘܐܪܥܐ، ܐܝ ܕܝܠܗ ܗܕܝܐ، ܦܝܫܬܐ ܝܠܗ ܢܛܪܬܐ ܒܚܕ ܗܡܙܡܢ، ܒܗܪ ܗܝ ܗܡܙܡܢ، ܝܥܢܝ ܒܡܠܬܐ ܕܐܠܗܐ، ܐܘܢ ܝܠܗ ܫܒܝܩܐ ܐܠܗ ܕܝܗ، ܘܦܝܫܬܐ ܝܠܗ ܢܛܪܬܐ ܠܢܘܪܐ، ܠܝܘܡܐ ܕܕܝܘܢ ܠܬܠܩܐ ܕܐܢܫ̈ܐ ܚܪܝܒܐ ܓܘܗ. ܝܥܢܝ ܐܗܐ ܐܪܥܐ ܦܝܫܬܐ ܝܠܗ ܢܛܪܬܐ ܠܚܕ ܗܡܙܡܢ ܡܪܝܐ ܐܠܗܐ ܕܡܩܕ ܠܗ. ܣܒܒ ܓܗܢܡ ܠܐܟܐ ܒܬ ܗܘܝܐ ܠܗ ܐܪܥܐ ܩܐ ܕܐܢܝ ܕܡܚܒܝ ܠܗ. So ܐܢܝ ܐܢ ܝܢܐ ܡܚܘܒܐ ܡܨܝ ܦܝܫܝ ܐܠܗ. ܐܢ ܠܐ ܒܥܝ ܗܡܢܝ ܒܡܫܝܚܐ ܩܕ ܐܣܩܝ ܦܝܫܝ ܫܩܝܠܐ. ܣܒܒ ܡܪܢ ܒܬ ܫܕܪ ܡܠܐܟ̈ܐ ܕܝܗ ܘܒܬ ܫܩܠ ܠܗܘܢ ܓܘ ܒܝܬ ܕܝܗ، ܘܒܬ ܗܘܚ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܒܬ ܗܘܚ ܥܡ ܡܫܝܚܐ ܓܘ ܗܘܐ. ܘܡܢܝ ܦܐܫ ܐܚܢܢ ܝܡܪܚ ܓܘ ܚܕ ܡܕܪܫܐ، ܒܢܝ̈ ܝܡܝܢܐ ܒܬ ܗܘܝ ܥܡ ܡܪܢ، ܡܢ ܝܡܝܢܐ ܕܡܪܢ، ܒܢܝ̈ ܣܡܠܐ ܠܬܠܩܐ ܐܒܕܝܢܝܐ، ܗܘ ܕܝܠܗ ܕܝܘܢ ܕܓܗܢܐ ܘܢܘܪܐ. ܗܘ ܕܝܠܗ ܡܘܬܐ ܬܪܝܢܐ ܕܦܪܫܬܐ، ܡܘܬܐ ܩܕܡܝܐ ܝܠܗ ܦܪܫܬܐ ܕܪܘܚܐ ܡܢ ܦܓܪܐ، ܡܘܬܐ ܬܪܝܢܐ ܒܐܡܪܐ ܝܠܗ ܣܢ ܐܘܓܘܣܛܝܢ ܝܠܗ ܦܪܫܬܐ ܕܓܢܐ ܡܢ ܐܠܗܐ، ܗܘ ܝܠܗ ܡܘܬܐ ܬܪܝܢܐ ܘܓܘܢܓܪܐ ܐܒܕܝܢܝܐ. ܘܐܝܐ ܕܝܘܢ ܕ1000 ܫܢ̈ܐ ܕܝܢܐ ܒܐܡܪܐ، ܕܐܝܬ ܠܗ ܗܝܟ ܓܪܓܐ ܓܘ ܟܬܒܐ ܩܕܝܫܐ، ܠܐ ܝܕܥܢ ܡܐܝܟܐ ܝܢܐ ܡܝܬܘܝܐ ܐܢܐ ܡܢܕܝܢ̈ܐ ܐܚܘܢܘ̈ܬܝ. ܣܒܒ ܚܕ ܝܘܡܐ ܟܣ ܡܪܝܐ ܐܝܟ 1000 ܫܢ̈ܐ، ܘ1000 ܫܢ̈ܐ ܝܠܗ ܚܕ ܝܘܡܐ ܟܣ ܡܪܝܐ. So ܚܕ ܝܘܡܐ ܕܡܪܝܐ ܗܘ ܝܠܗ ܝܘܡܐ ܕܕܝܘܢ، ܕܐܬܐ ܡܪܝܐ ܕܫܩܠ ܬܘܠܐ ܡܢ ܟܠ ܐܢܝ ܕܠܐ ܗܘܡܢ ܠܗ، ܘܡܝܬܐ ܠܗܘܢ ܕܫܡܢ̈ܐ ܕܝܗ ܦܝܫܝ ܦܪܝܡܐ ܬܚܘܬ ܐܩܠܬ̈ܐ ܐܢܝ ܕܠܐ ܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ ܘܒܣܗܕܘܬܐ ܕܒܒܐ ܕܝܗܒܐ ܠܗ ܒܒܪܘܢܗ ܝܚܝܕܝܐ. ܘܐܢܝ ܒܐܡܪܐ ܝܢܐ ܓܘ ܕܐܢܝ 1000 ܫܢ̈ܐ ܠܐ ܦܝܫܝ ܕܝܢܐ ܠܕܐܢܝ ܦܘܠܚܢ̈ܐ ܩܕܡܝ̈ܐ، ܝܥܢܝ ܒܬܪ ܕܩܝܡܝ ܓܘ ܕܗܝ 1000 ܫܢ̈ܐ ܕܐܬܐ ܡܪܢ، ܠܐ ܦܝܫܝ ܕܝܢܐ. ܐܝܢܐ ܐܗܐ ܝܠܗ ܕܪܩܘܒܠ ܕܟܬܒܐ، ܣܒܒ ܟܬܒܐ ܡܠܘܦܢ ܝܠܗ ܓܘ ܩܘܪ̈ܢܬܝܐ 2، ܩܦܠܐܘܢ ܕ5، ܓܪܓܐ ܕ10، ܡܢ 5 ܠ10. ܒܐܡܪܐ ܝܠܗ: ܐܝܢܐ ܚܫܚܬܐ ܝܠܗ ܕܟܠܢ ܟܠܚ ܩܡ ܟܘܪܣܝܐ ܕܡܫܝܚܐ، ܕܫܩܠ ܟܠ ܒܪܢܫܐ ܕܦܠܚ ܠܗ ܓܘ ܦܓܪܗ، ܐܢ ܝܠܗ ܥܒܝܕܐ ܛܒܬܐ ܝܢ ܒܝܫܬܐ. So ܗܕܪܬܐ ܝܠܗ ܟܠܢ ܟܠܚ ܗܘ ܝܘܡܐ ܩܐ ܕܝܘܢ، ܘܪܒܐ ܕܘܟܢ̈ܐ ܐܚܪ̈ܢܐ ܡܕܟܘܪܐ ܝܠܗ ܕܕܝܘܢ ܒܬ ܗܘܝܐ ܘܒܟܠܚ ܟܠܢ، ܘܒܐܡܪܐ ܝܠܗ ܓܘ ܣܦܪܐ ܕܓܠܝܢܐ ܦܬܚ ܠܗܘܢ ܣܦܪ̈ܐ ܘܟܠܝܐ ܝܗܘܐ ܩܕܡܗ ܓܘܪ̈ܐ ܘܙܥܘܪ̈ܐ ܡܢ ܟܠܗ ܫܢ̈ܐ. ܗܘ ܐܢܫܐ ܕܠܐ ܦܝܫ ܠܗ ܡܘܫܟܚܐ ܫܡܗ ܓܘ ܟܬܒܐ ܕܚܝ̈ܐ، ܦܐܫ ܫܩܝܠܐ ܪܘܦܐ ܓܘ ܓܗܢܐ ܕܢܘܪܐ، ܢܘܪܐ ܘܟܒܪܝܬܐ. So ܐܝܐ ܟܠܗ ܡܙܒܛܐ ܕܚܕ ܝܘܡܐ ܩܐ ܕܝܘܢ، ܘܓܘܢܓܪܐ ܬܪܝܢܐ، ܘܚܫܚܬܐ ܝܠܗ ܕܟܠܢ ܟܠܚ ܩܡ ܟܘܪܣܝܐ ܕܡܫܝܚܐ ܕܦܝܫܚ ܕܝܢܐ ܒܡܢܕܝ ܕܦܠܚ ܠܢ، ܐܢ ܝܠܗ ܨܦܝܝ ܝܢ ܠܐ ܨܦܝܝ ܒܦܓܪܐ. ܣܒܒ ܐܢ ܝܘܚ ܗܘܡܢܐ ܕܡܓܕ ܒܡܫܝܚܐ، ܓܪܓ ܗܘܚ ܨܠܝܒܐ ܦܓܪܐ ܘܫܗܘܬܝܬ̈ܐ ܕܝܗ، ܘܗܘܚ ܒܚܝܐ ܒܪܘܚܐ. ܐܢ ܝܘܚ ܗܠܐ ܒܚܝܐ ܒܫܗܘܬܝܬ̈ܐ ܘܒܛܝܠܘܬܐ ܕܐܗܐ ܥܠܡܐ ܘܫܒܝܩܐ ܪܘܚܐ، ܡܘܦܫܡܐ ܪܘܚܐ ܕܐܠܗܐ ܘܡܘܟܡܝܐ ܪܘܚܐ ܕܐܠܗܐ ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ، ܦܝܫܚ ܕܝܢܐ ܐܠܗ. ܐܝܢܐ ܐܢܝ ܝܡܪܝ ܡܪܝܐ ܐܠܗܐ ܠܐ ܝܠܗ ܥܒܝܕܐ ܫܡܝܐ ܩܐ ܒܪܢܫܐ، ܥܒܝܕܐ ܝܠܗ ܐܪܥܐ ܩܐ ܒܪܢܫܐ، ܣܒܒ ܒܪܢܫܐ ܓܪܓ ܚܝܐ ܠܐܪܥܐ. ܐܝܢܐ ܪܒܐ ܕܘܟܢ̈ܐ ܡܪܢ ܐܡܝܪܗ ܓܘ ܫܡܝܐ ܒܬ ܗܘܐ ܥܡܟ، ܒܬ ܗܘܚ ܥܡܗ ܐܘܦ ܐܚܢܢ. ܘܐܗܐ ܡܢܕܝ ܠܐ ܝܠܗ ܚܡܐ ܡܢ ܟܬܒܐ ܕܝܗ، ܘܣܒܒ ܝܠܗ ܟܬܒܐ ܒܢܝܐ ܠܕܘܓܠܐ ܘܡܠܦܢܘܬܐ ܕܕܘܓܠܐ. ܡܘ ܝܠܗ ܡܥܢܝܐ ܕܡܪܢ ܕܐܡܝܪܗ ܩܐ ܬܠܡܝ̈ܕܐ: ܗܐ ܒܚܫܐ ܝܘܢ ܡܗܕܪܢ ܕܘܟܬܐ ܩܐܠܘܟܘܢ ܕܐܬܢ ܐܘܦ ܐܢܐ ܫܩܠܢܘܟܘܢ ܥܡܝ، ܐܝܓܗ ܕܐܢܐ ܝܘܢ ܐܘܦ ܐܚܬܘܢ ܥܡܝ ܒܬ ܗܘܝܬܘܢ. ܝܘܚܢܢ 14. ܡܢ ܕܐܢܝ ܡܢܕܝܢ̈ܐ ܐܚܘܢܘ̈ܬܝ، ܐܝܬ ܪܒܐ ܓܪ̈ܓܐ ܐܝܟ ܕܐܢܝ ܡܙܒܛܐ، ܕܐܢܝ ܐܢܫ̈ܐ ܝܢܐ ܦܫܝܠܐ ܒܡܠܦܢܘܬܐ، ܐܢܝ ܝܢܐ ܫܠܝܚ̈ܐ ܕܓܠܐ، ܥܠܕܝܢ̈ܐ، ܟܐ ܡܚܙܐ ܠܗ ܓܢܗ ܐܝܟ ܫܠܝܚܐ ܕܡܫܝܚܐ، ܥܒܕܝ ܠܗ ܓܢܗ ܥܠ ܫܠܝܚܐ ܘܫܘܕܪܐ ܝܢܐ ܡܢ ܟܣ ܡܪܢ ܘܐܝܟ ܢܒܝ̈ܐ. ܘܐܢܐ ܠܐ ܥܓܒܢ ܣܒܒ ܐܘܦ ܣܛܢܐ ܡܨܐ ܫܚܠܦ ܠܗ ܓܢܗ ܠܛܘܦܣܐ ܕܡܠܐܟܐ ܕܢܘܗܪܐ. ܝܢ ܡܚܙܐ ܠܗ ܓܢܗ ܡܚܙܝܬܐ ܕܚܠܡܬܟܪ ܕܙܕܝܩܘܬܐ، ܝܥܢܝ ܚܠܡܬܟܪ ܕܡܫܝܚܐ. ܘܕܝܘܢܐ ܕܐܢܝ ܐܝܟ ܦܘܠܚܢ̈ܐ ܝܠܗ، ܘܥܠ ܟܠ ܓܢܐ ܕܝܢܐ ܡܬܠܘܩܗ، ܡܪܢ ܒܬ ܛܠܒ ܠܗ ܕܡܐ ܕܗܝ ܓܢܐ ܡܢ ܩܕܠܬܐ ܕܚܕ ܐܢܫܐ. ܡܢ ܗܕܟܐ ܒܗܝܒܝ ܝܘܢ ܐܚܘܢܘ̈ܬܝ ܐܢܝ ܕܝܢܐ ܚܝܫܐ ܡܢ ܒܢܝ̈ ܥܕܬܐ ܕܡܕܢܚܐ، ܥܕܬܐ ܫܠܝܚܝܬܐ ܕܝܢܐ ܫܒܝܩܐ ܘܚܝܫܐ ܒܬܪ ܗܕܟܐ ܡܠܦܢܘܬܐ ܕܕܘܓܠܐ. ܚܙܐ ܠܘܟܘܢ ܐܝܬ ܠܗܘܢ ܪܒܐ ܡܢܕܝܢ̈ܐ ܕܘܓܠܐ ܝܢܐ ܘܠܐ ܝܢܐ ܐܣܝܪ̈ܐ ܒܟܬܒܐ ܩܕܝܫܐ ܘܠܐ ܒܗܡܙܡܢ ܕܐܠܗܐ. ܕܥܪܝ ܠܥܕܬܐ ܫܠܝܚܝܬܐ، ܕܥܪܝ ܒܬܝܒܘܬܐ، ܕܥܪܝ ܘܡܚܙܝ ܚܘܒܐ ܩܐ ܡܫܝܚܐ ܝܘܡܐ ܕܡܘܕܝ ܒܝܗ ܕܝܠܗ ܐܠܗܐ ܫܪܝܪܐ ܘܡܠܬܐ ܕܐܠܗܐ، ܘܠܐ ܝܠܗ ܐܚܟܝ ܚܕ ܢܒܝܐ ܐܝܟ ܕܡܘܫܠܡܢ̈ܐ ܟܐ ܗܡܢܝ. ܡܢ ܗܕܟܐ ܐܢܝ ܐܢܫ̈ܐ ܠܐ ܝܢܐ ܟܪ̈ܣܛܝܢܐ ܘܠܐ ܩܪܚ ܠܗܘܢ ܟܪ̈ܣܛܝܢܐ. ܩܐ ܗܕܟܐ ܐܢܫ̈ܐ ܠܐ ܫܩܠܝܬܘܢ ܝܗܒܝܬܘܢ ܡܢܗ ܘܠܐ ܡܘܪܝܬܘܢ ܓܘ ܒܬܘܢܘܟܘܢ. ܣܒܒ ܐܢܝ ܐܢܫ̈ܐ ܝܢܐ ܕܝܘܐ ܚܛܘܦܐ ܕܝܢܐ ܐܬܝܐ ܡܠܘܦܐ ܡܠܦܢܘܬܐ ܕܠܐ ܡܫܟܚܝܬܘܢ. ܠܐ ܡܫܟܚܝܬܘܢ ܗܝܟ ܫܪܫܐ ܓܘ ܟܬܒܐ ܩܕܝܫܐ، ܐܠܐ ܡܠܦܢܘܬܐ ܕܝܗ ܝܠܗ. ܡܢ ܗܕܟܐ ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܐܢܫ̈ܐ ܕܓܠܛܝ̈ܐ: ܕܐܟܝ ܚܫ ܠܘܟܘܢ، ܫܒܝܩ ܠܘܟܘܢ ܠܫܦܩܬ ܕܡܫܝܚܐ ܘܚܫ ܠܘܟܘܢ ܒܬܪ ܐܘܢܓܠܝܘܢ ܢܘܟܪܝܐ؟ ܒܐܡܪܐ ܠܐ ܝܘܢ ܒܐܡܪܐ ܝܠܗ ܐܝܬܢ ܚܕ ܐܘܢܓܠܝܘܢ ܐܚܪܢܐ، ܐܠܐ ܒܐܡܪܐ ܐܝܬ ܐܢܫ̈ܐ ܐܝܬ ܡܠܦܢ̈ܐ، ܐܢܝ ܕܒܕܪܝܐ ܝܢܐ ܒܘܠܒܠܐ ܓܘܘܟܘܢ، ܐܢܝ ܓܪܘܒܘܟܘܢ ܝܢܐ ܕܫܚܠܦܝ ܠܘܟܘܢ ܡܢ ܐܘܢܓܠܝܘܢ ܕܡܫܝܚܐ. ܝܥܢܝ ܫܚܠܦܝ ܠܗ ܐܘܢܓܠܝܘܢ ܕܡܫܝܚܐ ܒܚܕ ܡܠܦܢܘܬܐ. ܡܢ ܗܕܟܐ ܒܐܡܪܐ ܝܠܗ، ܒܐܡܪܐ ܐܢ ܐܚܢܢ ܡܫܚܕܚ ܐܠܘܟܘܢ، ܝܢ ܡܠܐܟܐ ܡܢ ܫܡܝܐ، ܒܡܢܕܝ ܕܝܠܗ ܚܕ ܡܢܕܝ ܐܚܪܢܐ ܡܢ ܐܘܢܓܠܝܘܢ ܗܘ ܕܦܝܫܠܗ ܡܘܫܚܕܐ ܩܐܠܘܟܘܢ ܕܩܘܒܠ ܠܘܟܘܢ، ܒܐܡܪܐ ܚܘܫ ܗܘܐ ܠܝܛܐ ܗܘ ܒܪܢܫܐ ܘܡܘܚܪܡܐ ܗܠ ܐܒܕ. ܝܥܢܝ ܡܪܝ ܦܘܠܘܣ ܒܐܡܪܐ ܝܠܗ ܐܢ ܐܢܐ ܒܬܪ ܕܡܘܫܚܕ ܠܝ ܩܐܠܘܟܘܢ ܐܬܢ ܐܡܪܢܘܟܘܢ ܠܐ، ܠܐ ܝܠܗ ܗܕܟܐ، ܗܕܟܐ ܝܠܗ، ܒܐܡܪܐ ܐܢܐ ܗܘܢ ܡܘܟܠܝܐ، ܡܘܚܪܡܐ. ܒܐܡܪܐ ܐܢ ܐܢܐ ܝܢ ܡܠܐܟܐ ܝܢ ܡܢܝ ܕܝܠܗ ܐܬܐ ܒܬܪ ܕܐܝܐ ܟܠܗ ܐܡܪܘܟܘܢ ܬܕ ܡܕܥܢܘܟܘܢ ܡܫܝܚܐ ܡܢܝ ܝܠܗ، ܒܐܡܪܐ ܚܘܫ ܗܘܐ ܡܘܚܪܡܐ ܗܘ ܐܢܫܐ. ܡܢ ܗܕܟܐ ܒܚܙܝܬܘܢ ܪܒܐ ܡܠܦܢ̈ܐ ܕܘܓܠܐ ܐܢܝ ܝܘܡܢ̈ܐ ܐܚܘܢܘ̈ܬܝ ܕܓܕܦܝ ܥܠ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܘܥܠ ܟܗܢܘܬܐ، ܥܠ ܦܓܪܐ ܘܕܡܐ ܕܡܫܝܚܐ، ܥܠ ܪܒܐ ܡܢܕܝܢ̈ܐ. ܒܗܝܒܝ ܝܘܢ ܐܚܘܢܘ̈ܬܝ ܐܕܝܘܡ ܝܘܡܐ ܕܝܢܐ ܒܫܡܥܝ، ܐܢ ܐܚܘܢܘ̈ܬܝ ܕܝܢܐ ܚܝܫܐ ܒܬܪ ܗܕܟܐ ܬܘܕܝܬ̈ܐ ܕܕܥܪܝ ܡܢ ܒܬܪ ܕܐܢܝ ܡܠܦܢ̈ܐ ܘܕܝܘܐ ܚܛܘܦ̈ܐ، ܘܕܥܪܝ ܓܘ ܚܦܩܬ ܕܥܕܬܐ ܩܕܡܝܬܐ، ܐܝ ܕܦܝܫܠܗ ܙܒܢܬܐ ܒܕܡܐ ܕܒܪܘܢܐ ܕܐܠܗܐ. ܘܡܪܢ ܠܐ ܫܒܩ ܠܗ، ܘܡܪܢ ܗܡܫܐ ܒܬ ܗܘܐ ܓܘܗ، ܐܝܟ ܕܝܠܗ ܐܢܝ 2000 ܫܢ̈ܐ ܓܘܗ ܒܬ ܗܘܐ ܥܡܗ ܗܠ ܐܬܝܬܐ ܬܪܝܢܝܬܐ ܘܒܬ ܢܒܠ ܠܗ ܘܡܣܩ ܠܗ ܐܝܟ ܟܠܘ ܕܡܬܒ ܠܗ ܡܢ ܝܡܝܢܗ. ܡܢ ܗܕܟܐ ܐܚܘܢܘ̈ܬܝ ܒܗܝܒܝ ܝܘܢ ܕܨܠܝܬܘܢ ܒܘܬ ܚܛܪ ܕܐܢܝ ܐܢܫ̈ܐ ܘܡܠܦܝܬܘܢ ܠܗܘܢ ܘܡܕܥܝܬܘܢ ܠܗܘܢ، ܘܐܢܝ ܕܝܢܐ ܒܫܡܥܝ ܕܝܢܐ ܥܒܝܪܐ، ܒܗܝܒܝ ܝܘܢ ܕܥܪܝ ܠܥܕܬܐ ܫܠܝܚܝܬܐ ܘܡܩܪܒܝ ܬܝܒܘܬܐ، ܘܠܐ ܐܙܠܝ ܐܚܪܢܐ ܕܐܢܝ ܫܘܬܦܘܝܬ̈ܐ، ܐܢ ܝܢܐ ܫܗܘܕ ܝܗܘܗ، ܐܢ ܝܢܐ ܫܒܬܝ̈ܐ، ܐܢ ܡܢܝ ܕܝܢܐ ܡܠܘܦܐ ܡܢܕܝܢ̈ܐ ܦܪ̈ܝܫܐ ܡܢ ܡܢܕܝ ܕܩܘܒܠ ܠܢ ܡܢ ܫܠܝܚܐ ܕܡܪܢ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܚܘܫ ܗܘܝ ܡܘܚܪܡܐ. ܐܢ ܝܘܡ ܝܘܡܐ ܒܐܡܪܐ ܝܠܗ الإيمان المسلم مرة واحدة للقديسين، للمؤمنين. ܗܝܡܢܘܬܐ ܦܝܫܠܗ ܣܘܦܝܬܐ ܚܕܐ ܓܗܐ، ܠܐ ܦܝܫܠܗ ܣܘܦܝܬܐ 20 ܓܗ̈ܐ. ܟܠ ܝܘܡ ܕܐܬܝ ܠܗ ܚܕ ܐܢܫܐ ܒܬ ܐܡܪ ܬܐ ܡܚܙܢܘܟ ܡܫܝܚܐ ܘܬܐ ܡܠܦܢܘܟ ܡܢܝ ܡܫܝܚܐ. ܡܪܢ ܐܡܝܪܗ ܒܬ ܐܬܝ ܒܬ ܐܡܪܝ ܠܘܟܘܢ ܠܐܟܐ ܝܠܗ ܡܫܝܚܐ. ܝܥܢܝ ܬܕ ܡܚܙܢܘܟ ܡܫܝܚܐ ܡܢܝ ܝܠܗ، ܝܢ ܬܕ ܡܕܥܢܘܟ. ܝܢ ܒܬ ܐܬܝ ܠܗ ܒܕܐܢܝ ܓܪ̈ܓܐ، ܐܢܬ ܦܪܝܩܐ ܝܘܬ ܝܢ ܠܐ ܝܘܬ ܦܪܝܩܐ، ܘܐܝܟܐ ܒܬܪ ܕܡܝܬܬ ܐܝܟܐ ܒܬ ܐܙܠܬ، ܐܢܝ ܝܢܐ ܒܘܩܪ̈ܐ ܕܝܗ ܒܛܝܠܐ. ܡܘܪܝ ܠܗ ܒܪܢܫܐ ܒܫܟܘܬܐ ܩܕ ܦܬܚܝ ܡܢܗ ܐܘܪܚܐ ܕܗܡܙܡܝ ܡܢܗ. ܐܢܝ ܝܢܐ ܢܒܝ̈ܐ ܕܓܠܐ ܘܕܝܘܐ ܚܛܘܦܐ ܐܕܝܘܡ ܝܘܡܐ ܕܝܢܐ ܦܪܦܘܣܐ ܓܘܫܡܐ ܕܡܫܝܚܐ. ܘܡܪܢ ܐܝܬܠܗ ܕܝܘܢ ܩܐ ܕܐܢܝ ܐܢܫ̈ܐ ܕܒܚܫܒܐ ܝܢܐ ܛܒܬܐ ܝܢܐ ܥܒܕܐ، ܐܝܟ ܕܡܪܝ ܦܘܠܘܣ ܐܘܦ ܗܘ ܦܪܦܘܣܐ ܒܓܘܫܡܐ ܕܡܫܝܚܐ ܘܦܪܡܐ ܡܢ ܩܕܝܫ̈ܐ ܕܝܗ ܘܓܢܓܘܪ̈ܐ. ܐܪܬܐ ܡܪܢ ܐܡܝܪܗ ܩܐ ܡܪܝ ܦܘܠܘܣ، ܠܐ ܡܨܬ ܡܚܬ ܪܦܣܐ. ܩܡܘ؟ ܣܒܒ ܐܗܐ ܪܦܣܐ ܕܡܚܬ ܠܗ ܒܬ ܕܪܐ ܘܒܬ ܡܡܪܥ ܠܘܟ. ܡܢ ܗܕܟܐ ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܚܛܪ ܕܐܢܝ ܐܚܘܢܘ̈ܬܐ ܘܨܠܝܡܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܘܐܙܢܐ، ܘܐܝܐ ܝܠܗ ܡܠܦܢܘܬܐ ܕܫܗܘܕܐ ܕܚܣ ܠܝ ܕܗܘܐ ܕܝܗܘܐ، ܣܒܒ ܝܗܘܐ ܝܠܗ ܡܪܝܐ، ܐܠܐ ܝܢܐ ܣܗܕ̈ܐ ܕܕܘܓܠܐ ܘܢܒܝ̈ܐ ܕܓܠܐ، ܘܠܝܬ ܠܗܘܢ ܗܝܟ ܐܣܘܪܐ. ܘܒܗܝܒܝ ܝܘܢ ܕܚܙܝܬܘܢ ܐܢܝ ܫܫܠܝܬ̈ܐ ܘܦܪܣܝܬܘܢ ܩܕ ܐܢܫ̈ܐ ܕܝܢ ܠܐ ܐܙܠܝ ܒܬܪ ܗܕܟܐ ܡܠܦܢܘܝܬ̈ܐ. ܒܚܝܠܐ ܕܐܠܗܐ ܒܬ ܐܬܚ ܒܬܪ ܕܐܢܝ ܕܗܡܙܡܚ ܒܣ ܕܫܒܬܝ̈ܐ، سبتيين ܝܐܡܪܚ ܠܗܘܢ، Seven Adventist، Seven Day Adventist. ܐܘܦ ܐܢܝ ܒܚܙܚ ܡܐܝܟܐ ܝܢܐ ܐܬܝܐ، ܕܐܟܝ ܝܢܐ ܐܣܝܪ̈ܐ ܐܘܦ ܐܢܝ ܒܕܐܢܝ ܝܗܘܕܝܘܬܐ، ܪܒܐ ܝܢܐ ܐܣܝܪ̈ܐ ܒܝܗܘܕܝܘܬܐ، ܒܝܘܡܐ ܕܫܒܬܐ ܘܡܢܕܝܢ̈ܐ. ܒܚܙܚ ܦܘܪܩܢܐ ܝܠܗ ܒܡܪܢ ܝܢ ܒܝܘܡܐ ܕܫܒܬܐ ܕܐܢܝ ܕܝܢܐ ܒܚܫܒܐ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܗܘܐ ܥܡܘܟܘܢ ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.